ܫܠܡܐ ܥܠܝܟܘܢ ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܘܬܘ ܠܐܣܝܪܝܐ TV. ܐܕܝܘܡ ܟܠܢ ܥܡܝܟܘ ܒܬܚܪܙܬܐ، ܟܚܘܙܘܬܘ ܠܗ ܥܠ ܐܘ Facebook ܘܥܠ ܐܘ YouTube. ܘܐܝ ܬܚܪܙܬܝܕܢ ܟܬܝܘ ܥܡ ܟܗܢܐ ܐܬܝ ܚܕܬܐ ܡܝ ܣܘܪܝܐ ܘܢܩܝܠܐ ܠܘ ܣܘܝܕ. ܒܪܟ ܡܪܝ ܐܒܘܢܐ. ܐܠܗ ܡܒܪܟ. ܐܒܘܢܐ، ܡܩܡ ܕܥܒܪܝܢܐ ܒܫܘܐܠ̈ܐ، ܟܒܥܝܢܐ ܐܕܥܝܢܐ ܐܫܡܐ ܐܥܠܘܟ. ܡܢܝܘ، ܐܝܟܘ ܡܘܠܕ، ܡܢ ܝܠܦܢܘ ܟܬܠܐ، ܘܒܘ ܫܟܠܢܐ ܐܒܘܢܐ ܟܝܒܘܟ ܡܕܥܬܠܢ ܥܠ ܪܘܚܘܟ ܐܫܡܘ، ܦܩܘܕ ܐܒܘܢܐ. ܐܢܐ ܩܫܝܫܐ ܡܠܟܐ ܥܫܐ، ܡܘܠܕܢܐ ܒܝ ܡܕܝܢܬܐ ܕܝ ܩܡܫܠܘ ܐܝ ܫܢܬܐ ܕܐ 1983. ܗܪܓܠܝ ܒܝ ܡܕܝܢܬܐ ܕܝ ܩܡܫܠܘ ܒܝ ܡܕܪܫܬܐ ܕܝ ܥܕܬܐ، ܒܝ ܡܕܪܫܬܐ ܕܝ ܚܐܪܘܬܐ، ܗܠ ܐܘ ܣܕܪܫܬܝܬܘܝܐ، ܒܬܪ ܡܘ ܣܕܪܫܬܝܬܘܝܐ ܗܠ ܐܝ ܒܟܠܘܪܝܐ ܡܟܡܠܝ ܗܘܐ ܒܡܕܪܫܘܬܐ ܕܝ ܕܘܠܐ. طبعاً ܐܘܥܕܟܐ ܐܝ ܟܢܘܢܝܬܐ ܕܐ ܡܕܪܫܘܬܝܕܢ ܛܘܛܘܝܐ، ܟܝܬܒܐ ܐܘ ܗܪܘܓܝܐ ܡܘܩܕܡܘܝܐ، ܐܘ ܕܡܝܢܐ ܡܘܛܘܝܐ ܒܗܘ ܠܝ ܒܟܠܘܪܝܐ، ܝܥܢܝ ܟܦܠܢ ܕܡܝܢܐ ܐܘ ܝܘܠܘܦܐ، ܟܘ ܝܘܠܦ ܐܘ ܒܝ ܡܕܪܫܬܐ ܕܝ ܥܕܬܐ، ܡܘܛܘܝܐ ܒܘ ܗܘ ܠܝ ܒܟܠܘܪܝܐ. حتى ܗܘܝܠܢ ܡܕܐ ܫܦܝܪܘܣ ܕܝܢܘ ܦܬܝܚܘ ܐܝ ܒܝܬ ܨܘܒܐ ܣܘܪܝܝܬܐ، ܕܟܬܝܘ ܒمعرة ܨܝܕܢܝܐ، ܗܝܘܣ ܟܘ ܡܟܡܠ، ܟܡܝܬܟܡܠ ܐܘ ܝܘܠܦܢܐ ܐܝܒܐ. ܝܥܢܝ ܟܦܠܢ ܕܡܝܢܐ ܐܘܥܕܟܐ ܟܬܠܢ ܒܛܝܒܘܬܢܐ، ܐܢܘ ܐܘ ܝܘܠܘܦܐ ܣܘܪܝܝܐ، ܦܐܫ ܟܦܠܐ ܗܘܪܓ ܡܘܛܘܝܐ ܒܘ، ܗܘܠ ܡܛܐ ܠܝ ܐܣܝܘܬܐ، ܗܘܠ ܡܛܐ ܠܝ اختصاصܝܕܐ، ܟܠܗ ܡܕܪܫܘܬܐ ܘܒܝܬ ܨܘܒܐ ܣܘܪܝܝܐ. ܐܢܐ ܒܘ ܙܒܢܐ ܕܟܬ ܗܘܝܢܐ ܝܘܠܘܦܐ، ܒܫܪܪܐ ܠܬ ܗܘܝܠܢ ܗܘܠ ܐܘ ܣܕܪܫܬܝܬܘܝܐ ܒܠܚܘܕ ܗܘܐ، ܛܡܐ ܝܠܦܢܐ ܐܘ ܠܫܢܐ ܣܘܪܝܝܐ، ܘܡܟܡܠܝ ܐܘ ܝܘܠܦܢܐ ܣܘܪܝܝܐ ܒܘ ܕܝܪܐ ܕܡܪܝ ܐܦܪܝܡ. ܐܠܐ ܐܕܝܘܡ ܡܣܬܐ ܟܚܘܙܝܢܐ ܡܕܪܫܘܬܝܕܢ ܛܡܐ ܒܐܝ ܟܢܘܢܝܬܐ ܛܘܛܢܐ، ܐܢܘ ܗܘܠ ܠܝ ܒܟܠܘܪܝܐ ܘܟܘ ܝܠܦܝ ܣܘܪܝܝܐ ܣܬܝ ܗܘܠ ܐܘ ܙܒܢܐ. ܐܢܐ ܒܘ ܫܪܫܐ ܡܝ ܩܪܝܬܐ ܕܐܪܟܚܢܐ، ܒܝ ܫܢܬܐ ܕܐ 66 ܢܚܐ ܕܒܒܝ ܕܝ ܡܕܝܢܬܐ ܕܝ ܩܡܫܠܘ. ܦܐܫܘ ܐܝ ܩܪܬܐ ܪܒܬܐ، ܐܝ ܩܪܬܐ ܕܒܝܬ ܓܕܝ ܦܐܫܘ ܗܘܐ ܒܬܘܪܟܝܐ. ܟܝܒܢ ܡܫܝܠܝܢܐ ܐܢܘ ܩܝܢܐ ܚܝܬ ܝܬܘ ܡܝ ܛܘܪܐ، ܝܥܢܝ ܒܒܘܟ ܘܗܢܝ؟ ܟܘܬ ܟܠ ܒܝܬܐ، ܕܡܝܢܐ ܐܝ ܢܩܠܐ ܕܚܟܘ ܡܘܝܬ ܦܘܣܩܢܐ ܕܓܘܪ، ܟܙܐ ܠܓܝܪ ܕܘܟܬܐ، ܢܩܠܐ ܕܟܘ ܓܘܪ ܡܝ ܥܝܢܝ ܕܘܟܬܐ. ܗܝ ܒܒܝ ܡܢܩܠܐ ܥܠ ܪܘܚܗ ܐܢܘ ܬܘܐ ܒܝ ܩܡܫܠܘ. ܘܗܝ ܐܝ ܢܩܠܐ ܕܘܬܝܢܐ ܡܟܝܠܝܢܐ ܠܗ ܒܘ ܡܗܠܟܐ، ܒܫܪܪܐ ܩܪܝܬܐ ܕܐܪܟܚ ܠܬ ܝܘ ܪܚܩܬܐ ܡܝ ܩܡܫܠܘ، ܝܥܢܝ. ܦܐ ܡܢܩܠܐ ܐܘ ܡܝܕܢܐ ܕܘܬܐ ܕܝ ܡܕܝܢܬܐ ܕܝ ܩܡܫܠܘ، ܘܒܝ ܥܡܢܝ ܦܝܫܝ ܗܘܘ ܒܐܪܟܚ. ܗܘܠ ܠܐ ܫܢܬܐ ܕܐ 80ܘܬ، ܘܒܘܬܪܟܐ ܐܙܢܐ ܗܢܐ ܣܬܝ ܠܐܘܪܝܦܝ ܠܐܠܡܢܝܐ. ܒܝ ܥܡܢܝ ܟܘܢ ܒܝ ܟܝܠ ܘܒܝ ܕܠ، ܡܢܩܠܐ ܥܠ ܪܘܚܝ ܡܘܓܘܕܢܐ ܒܓܝܣܢ ܘܒܓܘܬܪܣܠܘ ܒܕܘܟܘܬܢܐ. ܬܡܡ. ܐܒܘܢܐ، ܘܠܐ ܕܪܣܠܘܟ ܡܕܐ ܚܪܢܐ ܒܓܡܥܬ ܕܣܘܪܝܐ ܐܘ ܒمدارس ܕܣܘܪܝܐ، ܝܥܢܝ ܥܪܒܝ، ܐܢܘ ܒܣ ܣܘܪܝܝܐ؟ ܠܐ، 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 ܒܣ ܣܘܪܝܝܐ. تابعين ܠܝ ܥܕܬܐ. ܝܥܢܝ ܕܪܫܠܝ ܗܘܠ ܠܝ ܒܟܠܘܪܝܐ ܒܝ ܡܕܪܫܬܐ ܕܝ ܥܕܬܐ، ܘܒܘܬܪܟܐ ܒܝ ܡܕܪܫܬܐ ܕܝ ܕܘܠܐ، ܐܠܐ ܠܐ ܡܟܡܠܝ ܒܝܬ ܨܘܒܐ ܒܝ ܕܘܠܐ. ܬܡܡ، ܐܒܘܢܐ. ܐܒܘܢܐ، ܟܡܫܝܠܝܢܐ ܠܘܟ ܐܢܘ ܐܝ ܕܪܒܐ ܡܩܪܪܠܘܟ ܬܘܬ ܟܗܢܐ ܘܩܝ ܐܝ ܟܗܢܘܬܐ ܒܘܟܐ، ܝܥܢܝ ܩܝ ܠܐ ܡܢܩܠܘܟ ܡܕܐ ܚܪܢܐ؟ ܐܚܢܐ ܒܝ ܡܕܝܢܬܐ ܕܝ ܩܡܫܠܘ ܟܬܠܢ ܗܘܐ ܥܝܕܐ ܟܘ ܡܬܡܢܝܢܐ ܐܢܘ ܥܝܕܢܐ ܕܗܘܐ ܒܟܠ ܕܘܟܬܐ ܒܒܪܝܬܐ، ܕܝܠܢܐ ܐܝܬ ܒܝ ܩܪܬܝܕܢ ܟܬ ܗܘܐ ܥܝܕܢܐ ܐܝ ܢܩܠܐ ܕܐܬܐ ܗܘܐ ܐܘ ܐܒܘܢܐ ܐܘ ܟܗܢܐ ܠܘ ܒܝܬܐ ܕܡܨܠܐ ܗܘܐ، ܒܒܝ ܛܘܪܐ ܗܘܐ ܟܠܝܢܐ ܠܬܡܝܢܐ ܗܘܐ ܘܝܬܒܝܢܐ ܗܘܐ ܥܡ ܐܘ ܟܗܢܐ ܒܝ ܩܝܠܝܬܐ، ܕܡܝܢܐ ܒܘ ܨܠܘܢ. ܦܐ ܝܘܡܐ ܡܝ ܝܘܡܐ ܐܬܝ ܐܘ ܐܒܘܢܐ ܐܘ ܟܗܢܐ. ܡܢ ܐܫܡܗ ܗܘܐ؟ ܐܒܘܢܐ ܓܒܪܝܐܝܠ ܨܠܝܒܐ، طبعاً ܐܝ ܩܪܝܬܐ ܗܘܝܐ ܒܐܫܡܗ، ܝܥܢܝ ܗܝ ܟܬܠܗ ܗܘܐ ܛܒܘܬܐ ܐܥܠܝ ܒܘ ܡܝܕܢܐ. ܡܫܝܠܐ ܠܝ ܐܢܘ ܡܢ ܣܡܠܘܟ ܡܘܠܝ ܡܚܠܨ ܠܝ ܒܟܠܘܪܝܐ، ܩܐܡ ܒܘ ܙܒܢܐ ܟܬ ܗܘܐ ܩܪܝܬܐ ܡܘ ܕܝܪܐ ܕܡܪܝ ܐܦܪܝܡ، ܕمعرة ܨܝܕܢܝܐ، ܩܪܝܬܐ ܠܟܠܗ ܐܝ ܝܘܠܘܦܐ ܕܘܬܢ ܕܗܘܢ ܟܗܢ̈ܐ ܘܕܝܪ̈ܝܐ. ܡܠܐ ܠܝ ܒܫܪܪܐ، ܝܥܢܝ ܗܬ ܡܫܡܫܢܐ ܗܬ ܘܟܬܠܘܟ ܐܘ ܩܐ ܟܢܘܢܝܬܐ ܛܒܬܐ ܘܡܘܙܘܓܝܕܘܟ ܒܣܝܡܐ، ܝܥܢܝ ܩܝ ܠܐ ܟܙܘܟ ܗܘܬ ܟܗܢܐ، ܚܙܝܘ ܠܝ ܓܠܒܐ ܝܩܪܬܐ. ܚܙܝܘ ܠܝ ܓܠܒܐ ܝܩܪܬܐ ܗܘܠ ܝܠܗ ܦܘܢܘܝܐ ܡܚܕܐ ܐܢܘ ܐܢܐ ܠܐ ܩܕܪܢܐ ܘܠܐ ܟܫܘܒܢܐ ܠܘ ܡܝܕܢܐ. ܐܠܐ ܗܝ ܡܠܐ ܠܝ ܟܦܠܘܟ ܕܙܘܠܘܟ ܘܕܚܘܙܬ ܫܢܬܐ ܬܪܝ ܬܠܬܐ ܐܪܒܥܐ، ܒܘܬܪܟܐ ܩܕ ܬܘܐ ܐܘ ܦܘܣܩܢܐ ܕܘܟ، ܝܥܢܝ ܐܘ ܦܘܣܩܢܐ ܠܝ ܡܝܕܬ ܠܗ ܐܘܥܕܟܐ ܠܬ ܝܘ ܗܝ ܐܘ ܦܘܣܩܢܐ ܚܪܝܐ. ܡܪܟܐ ܣܬܝ ܟܘ ܡܢܐ ܠܟܠܗ ܐܝ ܥܠܝܡ̈ܐ ܣܘܪ̈ܝܝܐ، ܐܢܘ ܟܝܬ ܒܘ ܕܝܪܐ ܕܡܪܝ ܐܦܪܝܡ، ܟܙܐ ܠܗ ܐܘ ܝܘܠܘܦܐ، ܟܝܘܠܦ 4 ܫܢ̈ܐ، ܒܬܪ ܟܡܩܪܪ. ܗܫ ܡܚܬܘ ܟܡܩܪܪ. ܝܥܢܝ ܒܢ ܐܪܒܥܐ ܐܫܢܢܝ ܟܦܠܐ ܕܡܢܣܐ ܗܠ ܩܘܕܪ ܟܫܘܐ ܠܝ ܟܘܗܢܘܬܘ ܐܘ ܠܘ. ܬܡܡ. ܝܥܢܝ ܐܚܢܐ ܒܐ ܐܪܒܥܐ ܐܫܢܢܝ ܦܝܫܝܢܐ ܠܒܝܫܐ ܟܘܡܘ، ܦܝܫܝܢܐ ܒܘ ܡܙܘܓܘ ܕܝ ܥܕܬܘ، ܒܘ ܛܘܟܣܘ ܕܝ ܥܕܬܘ. حتى ܐܘ ܝܘܠܘܦܘ ܐܝܢܩܠܐ ܕܠܘ، ܒܬܪ ܡܐ ܐܪܒܥܐ ܐܫܢ̈ܐ ܚܙܐ ܠܗ إنه ܠܘ ܩܘܕܪ ܡܟܡܠ ܟܘܗܢܘܬܘ، ܟܦܠܐ ܕܕܘܥܪ. ܘܐܝܢܩܠܐ ܕܕܘܥܪ ܣܝ ܠܘ ܟܕܘܥܪ ܚܣܝܪܘ، لأنه ܟܝܘܠܦ ܐܘ ܠܫܢܝܕܗ، ܟܝܘܠܦ ܐܘ ܛܘܟܣܝܕܗ، ܟܘܕܥ ܐܝ ܥܕܬܝܕܗ، ܟܘܕܥ ܐܢܐ ܐܒܗ̈ܬܘ ܕܝ ܥܕܬܝܕܗ. ܦܐ ܒܟܠܗ ܐܓܒ̈ܐ ܐܘ ܡܙܠܘ ܕܘ ܕܝܪܘ ܕܡܪܝ ܐܦܪܝܡ ܟܘܐ ܡܘܬܪܘܢܘ ܠܘ ܥܠܝܡܘ ܣܘܪܝܘܝܘ. ܘܒܘ ܚܝܠܘ ܕܐܠܗܘ، ܐܘܢܘ ܡܢܩܝܕܝ ܐܘ ܕܪܒܢܘ، ܒܬܪ ܡܐ ܢܣܝܘܢܘ ܥܣܩܘ، ܝܥܢܝ ܐܘ ܐܒܘܢܐ ܡܠܐ ܠܝ ܘܦܫܩ ܠܝ ܡܝܕܢܘ، ܒܬܪ ܟܐ ܗܘܝ ܐܡܝ ܢܣܝܘܢܘ ܥܣܩܘ ܣܬܐ، ܚܙܐ ܠܝ ܐܘ ܕܪܒܘ ܕܐܠܗܘ، ܕܗܝ ܐܘ ܕܪܒܘ ܕܟܬܝܘ ܡܘܬܪܘܢܘ ܐܠܝ ܘܡܘܬܪܘܢܘ ܠܟܠܗ ܐܢܘܫ̈ܐ ܠܝ ܟܬܢܐ ܗܘܐ ܚܕܘܪܝ ܣܬܐ، ܦܐ ܓܒܐ ܠܝ ܥܠ ܪܘܚܝ إنه ܕܙܝܢܘ ܒܘ ܕܪܒܢܘ. ܡܩܐ ܦܝܫܬ ܒܘ ܕܝܪܘ ܕܪܣ ܠܘܟ؟ ܒܘ ܕܝܪܘ ܕܡܪܝ ܐܦܪܝܡ ܦܝܫܢܘ ܐܪܒܥܐ ܐܫܢ̈ܐ، ܟܘܕ ܝܘܕܘ ܕܟܠܗ ܐܝ ܝܘܠܘܦ̈ܐ. ܬܡܡ. ܒܩܡܝܬܘ، ܒܫܬܘ ܩܡܝܬܘ ܝܘܠܦܝܢܐ ܗܘܐ ܠܫܢܘ ܣܘܪܝܘܝܘ، ܒܫܬܘ ܕܬܪܝ ܝܘܠܦܝܢܐ ܗܘܐ ܛܘܟܣܝܘܬܘ، ܐܙܡܝܪܘܬܘ ܕܝ ܥܕܬܘ، ܒܫܬܘ ܕܬܠܘܬܘ ܟܘܐ ܗܘܐ ܬܐܘܠܘܓܝܐ، ܟܘܐ ܗܘܐ ܝܘܠܦܢ̈ܐ ܒܘ ܟܬܒܘ ܩܕܝܫܘ، ܘܫܬܘ ܕܐܪܒܥܐ ܣܬܐ ܗܘܐ. ܘܟܡܫܝܠܐ ܠܘܟ ܐܒܘܢܐ ܘܠܝܟܘ ܪܫܝܡܬ ܐܘܠ ܢܩܐ، ܝܥܢܝ ܠܝܟܘ ܕܘܟܬܘ؟ ܐܘܢܘ ܒܩܡܝܬܘ ܪܫܡܢܘ ܗܘܐ ܠܘ ܕܝܪܘ ܕܩܕܝܫܬܘ ܦܒܪܘܢܝܐ ܘܡܪܝ ܓܝܘܪܓܝܣ. ܗܢܝ ܐܝܟܘ ܟܬܒܢܝܐ؟ ܗܢܝ ܒܩܕܝܫܬܘ ܦܒܪܘܢܝܐ ܒܩܪܝܬܘ ܕܗܝܡܘ ܒܩܡܫܠܘ. ܐܝܘܐ. ܘܕܝܪܘ ܕܡܪܝ ܓܝܘܪܓܝܣ ܒܩܪܝܬܘ ܛܪܛܒ، ܕܝܣܐ ܒܩܡܫܠܘ. ܬܡܡ. ܘܗܘܠܝ ܚܪܝܬܘ ܦܝܫܢܘ ܐܦܐ. ܐܠܘ ܗܘܝ ܗܘܐ ܣܦܝܩܘܬܘ ܒܥܕܬܘ ܕܡܪܝ ܩܘܪܝܩܘܣ. ܡܪܐ ܠܝ ܐܝܢܩܠܐ ܕܪܚܡܬ ܩܘܕܪܬ ܕܗܘܬ ܟܘܗܢܘ ܪܫܘܝܘ ܐܘ ܕܡܫܡܫܬ ܠܢ ܗܘܠ ܕܚܘܙܝܢܐ ܟܘܗܢܘ، ܡܠܝ ܠܢ ܠܝܬ ܟܠܝܘܢܘ ܐܒܕܢ. ܦܝܫܢܘ ܬܪܝ ܐܫܢ̈ܐ ܟܘܗܢܘ ܒܝ ܥܕܬܘ ܕܡܪܝ ܩܘܪܝܩܘܣ. ܘܒܬܪ ܡܢܐ ܚܙܠܗ ܟܘܗܢܘ ܘܕܥܪܢܘ ܠܝ ܬܫܡܫܬܝܕܝ ܒܘ ܕܝܪܘ ܕܩܕܝܫܬܘ ܦܒܪܘܢܝܐ ܘܡܪܝ ܓܝܘܪܓܝܣ. ܘܒܫܬܘ ܕ2015 ܣܬܐ ܕܝܣܐ ܗܘܝ ܗܘܐ ܣܦܝܩܘܬܘ ܒܥܕܬܘ ܕܡܪܝ ܐܦܪܝܡ. ܛܠܒܐ ܡܢܝ ܡܪܐ ܐܝܙܐ ܩܘܕܪܬ ܕܗܘܬ ܡܫܡܫܬ ܠܢ ܗܘܠ ܕܚܘܙܝܢܐ ܟܘܗܢܘ. ܘܡܫܡܫܝ ܠܝ. ܡܪܝ ܐܦܪܝܡ ܐܝ ܒܛܪܟܝ ܘܠܐ؟ ܠܘ، ܡܪܝ ܐܦܪܝܡ، ܐܝ ܥܕܬܘ ܕܡܪܝ ܐܦܪܝܡ ܒܫܘܬܘ ܡܥܪܒܝܬܘ ܒܩܡܫܠܘ. ܐܝ ܦܝܫܢܘ ܚܡܫܐ ܐܫܢ̈ܐ ܣܬܐ ܡܫܡܫ ܠܝ ܠܢ. ܗܘܠ ܠܝ ܫܬܘ ܕ2020 ܘܕܡܝܢܐ ܐܬܝܢܘ ܠܪܟܐ ܠܘ ܣܘܝܕ. ܡܥܢܝܬܐ ܡܩܐ ܟܒܢ ܕܡܝܢܐ إنه ܗܬ ܪܫܝܡܬ ܟܗܢܘ ܗܠ ܥܕܘ ܡܩܐ ܟܕܡ ܠܘܟ ܝܥܢܝ؟ ܗܘܢ 12 ܐܫܢ̈ܐ. 12 ܐܫܢ̈ܐ. 12 ܐܫܢ̈ܐ ܘܡܫܡܫ ܠܝ ܐܦܐ ܥܕܬܘ ܬܢܝ. ܬܡܡ. ܐܒܘܢܐ ܐܕܝܘܡܐ ܐܬܬ ܠܘ ܣܘܝܕ، ܘلأنه ܐܬܬ ܡܝ ܩܡܫܠܘ ܟܒܥܝܢܐ ܕܫܡܥܝܢܐ ܡܢܘܟ ܐܝ ܕܪܒܘ ܐܝ ܟܘܢܘܬܘ ܕܘ ܥܡܝܕܢ ܬܡܘ، ܝܥܢܝ ܐܝ ܕܪܒܘ ܐܚܝ̈ܐ ܬܡܘ، ܐܝ ܕܪܒܘ مثلًا ܟܡܠܟܝ ܐܝ ܝܘܡ̈ܐ ܬܡܘ، ܐܝ ܕܪܒܘ ܟܡܟܕܢ ܐܢܘܫ̈ܐ ܒܝ ܝܘܡܬ̈ܐ خاصة ܒܘ حرب ܘܐܥܕܘ، ܘܦܐ ܐܝ ܕܪܒܘ ܟܥܝܫܝ ܗܬ ܟܝܒܘܟ ܕܡܬ ܠܢ. ܒܫܪܘܪܘ ܐܝ ܐܝܟܢܘܝܬܘ ܒܝ ܡܕܝܢܬܘ ܕܝ ܩܡܫܠܘ، ܟܕܝ ܐܝܟܢܘܝܬܘ ܕܝ ܡܕܝܢܬܘ ܕܝ ܚܣܟܐ، ܕܝ ܕܝܪܟܐ، ܕܟܠܗ ܡܕܝܢܘܬܘ ܕܣܘܪܝܐ ܟܬ ܗܘܐ ܥܣܩܘܬܘ غلبة ܪܒܬܘ ܥܠ ܐܢܘܫ̈ܐ ܟܠܗ ܘܐܘ ܥܡܝܕܢ ܣܬܐ ܕܝܠܘܢܘ ܐܝܬ، ܥܠ ܐܘ ܥܡܝܕܢ غلبة ܚܙܐ ܠܗ ܩܫܝܘܬܘ ܒܡܝܕܘܢܐ ܕܗܘܢ. ܐܘܢܘ ܟܘ ܚܘܙܝܢܘ ܡܘ ܓܒܘ ܪܘܚܢܘܝܘ، ܐܘܦܢ ܟܬ ܗܘܐ ܐܘܩܐ ܥܝܩܘܬܘ ܥܠ ܐܢܘܫ̈ܐ، ܐܠܘ ܟܘ ܚܘܙܝܢܘ ܣܬܐ ܐܝ ܗܝܡܢܘܬܘ ܙܝܕܘ، ܝܥܢܝ غلبة ܡܢ ܐܢܘܫ̈ܐ ܕܠܘܬܢ ܗܘܐ ܠܝ ܥܕܬܘ، ܦܝܫ ܐܘܬܢ ܗܘܐ ܠܝ ܥܕܬܘ. ܥܡ ܐܝ ܓܘܠܘܬܘ ܕܗܘܝܘ ܟܠܗ، ܕܡܝܢܐ ܐܝ ܓܘܠܘܬܘ ܗܘܝ ܟܡܝܘܬܘ ܪܒܬܘ ܕܡܬܓܠܘܐ ܠܗ ܡܝ ܩܡܫܠܘ، ܐܠܘ ܟܘ ܚܘܙܝܢܐ ܥܕܬܘܬܝܕܢ ܗܫ ܥܡܘܪܐ ܗܘܝܢܐ. ܝܥܢܝ ܐܚܢܐ ܟܕ ܟܘܗܢ̈ܐ ܒܫܪܘܪܘ ܠܘ ܡܪܓܫ ܠܢ، ܝܥܢܝ ܒܝ ܒܨܝܪܘܬܘ ܕܐܢܘܫ̈ܐ ܐܘ ܒܝ ܢܩܨܢܝܐ ܕܘ ܡܬܝܘ ܕܐܢܘܫ̈ܐ ܠܝ ܥܕܬܘ، ܥܡ ܐܝ ܓܘܠܘܬܘ ܕܗܘܝܘ ܟܠܗ ܩܝ، لأنه ܒܘ ܣܒܒ ܕܝ ܚܒܝܨܘܬܘ، ܒܘ ܣܒܒ ܕܝ ܥܝܩܘܬܘ ܕܐܬܝܐ ܗܘܐ ܥܠ ܐܘ ܥܡܘ ܣܘܪܝܘܝܘ، ܦܝܫܝ ܣܬܐ ܟܘ ܕܘܥܪ ܕܗܘܐ ܠܗ أمل ܠܐܠܗܘ، ܟܘ ܕܘܥܪ ܠܝ ܥܕܬܘ، لأنه حتى ܐܝ ܥܕܬܘ ܣܬܐ ܒܫܪܘܪܘ ܟܠܝܐ ܗܘܐ ܟܠܝܬܘ ܫܦܝܪܬܘ ܥܡ ܐܢܘܫ̈ܐ. ܝܥܢܝ حتى ܡܝܕܘܢܐ ܕܠܬ ܗܘܝܢܐ ܐܘ ܦܘܠܚܢܝܕܐ، ܡܫܡܫܝܢܐ ܗܘܐ ܐܢܘܫ̈ܐ ܐܦܐ، ܦܝܫܝ ܐܢܘܫ̈ܐ ܟܘ ܡܚܝܣܝ إنه ܗܢܐ ܡܨܪܝܢܐ ܥܡ ܐܝ ܥܕܬܘ. ܘحتى ܕܡܝܢܐ ܐܝ ܥܝܩܘܬܘ ܕܚܙܠܗ ܐܘ ܥܡܝܕܢ ܣܘܪܝܘܝܘ ܒܝ ܩܡܫܠܘ ܗܝ ܕܡܝܢܐ ܡܘ ܓܒܘ ܕܘ ܡܘܡܘܢܘ ܣܬܐ ܕܝ ܡܕܐ، غلبة ܗܘܝ ܗܘܐ ܥܝܩܘܬܘ، لكن ܗܢܘ ܟܠܗ ܒܣܥܕ ܠܗ ܐܝ ܥܕܬܘ. ܒܣܥܕ ܠܗ ܐܝ ܥܕܬܘ، ܘܥܕܬܘܬܝ ܕܐܘܪܝܦܝ ܣܬܐ ܠܡܩܨܪ ܠܗ، ܐܘ ܥܡܘ ܕܐܘܪܝܦܝ ܠܡܩܨܪ ܠܗ. ܘܡܕܢܘܝ ܕܡܥܘܢ ܠܗ ܘܥܡܐ ܣܘܪܝܘܝܐ ܕܩܘܕܪ ܕܡܟܡܠ ܒشكل ܛܘܒܘܟ ܕܟܬܝܘ ܐܘܕܟܐ ܒܝ ܐܝܟܢܘܝܘܬܬܐ ܒܝ ܡܕܝܢܬܘ ܕܝ ܩܡܫܠܘ. وطبعاً ܐܚܢܐ ܟܘܕܝܢܐ ܟܠܗ ܐܡܕܘܢܝ ܟܘܦܠܚܝ ܥܡ ܚܕܘܕܐ ܠܘ خير ܠܘ ܡܕܐ ܠܢܝ ܠܝ ܟܪܚܡܝ ܐܠܘܗ. ܦܐ ܟܚܘܙܝܢܐ ܐܝ ܚܒܝܨܘܬܬܐ ܘܩܪܘܒܢܘ ܕܗܘܝ، ܒܫܪܘܪܐ ܗܘܝ ܠܘ خير ܕܝ ܡܕܝܢܬܘ ܕܝ ܩܡܫܠܘ، ܘܐܡܕܝܢܘܬܘ ܟܠܗ، ܐܢܘܫܐ ܙܝܕܘ ܚܘܒܬܐ ܥܡ ܚܕܘܕܐ. ܐܚܢܐ ܠܟ ܒܥܝܢܐ ܗܘܐ ܕܗܘܐ ܗܘܐ ܐܝ ܥܝܩܘܬܬܐ ܥܠܝܢܐ ܘܚܝܝܢܐ ܠܗ ܒܫܪܘܪܘ، ܘܗܘܠܘ ܥܕܣܬܐ ܗܫ ܟܘܚܘܝܢ ܐܝ ܥܝܩܘܬܬܐ ܕܟܬܝܘ. ܗܝ ܐܒܝ ܥܘܢ ܡܫܝܠܠܘܟ، ܝܥܢܝ، ܐܝܕܪ ܒܘ ܟܚܘܙܬ ܐܝ ܗܝܡܢܘܬܘ ܕܐܢܘܫܐ، والتزام ܒܝ ܥܕܬܘ، ܝܥܢܝ، ܒܬܪ ܡܘ حرب، ܝܥܢܝ، إنه ܒܘ حرب ܟܕܥܬ وضع ܦܐܫ ܟܕܙܢ ܠܝ ܥܕܬܘ، ܘܠܐ إنه، ܝܥܢܝ، ܒܣ، ܝܥܢܝ، ܒܘ أمان ܟܕܙܢ، ܘܠܐ حتى ܒܘ حرب ܐܝܢܐ ܩܕ ܬܘܝ ܡܚܝ ܘܗܘܟܐ ܟܕܙܢ ܗܘܐ؟ ܠܘ، ܠܘ، ܠܘ. ܐܝ ܗܝܡܢܘܬܬܐ ܙܝܕܘ، ܝܥܢܝ، ܟܕ ܡܠܝ ܠܟ ܟܬܘܐ ܗܢ ܕܠܘܬܢ ܗܘܐ أبد ܠܝ ܥܕܬܘ ܦܐܫ ܟܘܬܢ. وحتى ܕܡܝܢܐ ܐܘ ܩܪܘܒܘ ܒܫܪܘܪܘ ܠܘ ܡܟܠܐ ܠܗ ܐܢܘܫܐ ܡܘ ܡܬܝܘ ܕܝ ܥܕܬܘ، ܝܥܢܝ حتى ܒܘ كورونا. حتى ܥܘܕܐ ܒܝ كورونا ܟܬܘܐ ܩܢܘܢ̈ܐ ܕܐܝ دولة ܕܡܚܬܠܗ، ܦܐܫܝ ܡܨܪܐ ܐܦܐ، ܝܥܢܝ، ܐܝܢܐ ܩܕ ܕܗܘܐ ܕܡܝܢܐ ܐܘ ܕܪܒܘ ܨܓܝܪܘ، normal ܟܘܐ ܨܓܝܪܘ ܥܠ ܟܠܗ. ܦܐ ܟܘܣܝܡܝ ܗܘܐ ܐܨܠܘܬܬܐ، ܕܝܠܘܢ ܐܝܬ ܕܝ ܫܘܒܘܥ ܕܘ ܚܫܘ ܘܕܘ ܩܪܘܒܘ ܐܠܘܗܝ ܕܘ ܥܐܕܘ. ܗܢܝ، ܕܡܝܢܐ ܣܝܡܢܐ ܥܡ ܐܪܒܥܘ ܫܡܘܫ̈ܐ، ܐܪܒܥܘ ܚܡܫܘ ܢܩܠܘܐ ܕܙܘܝܕ ܗܘܐ، ܟܘܐ ܗܘܐ ܒܘ ܟܘܪܠܣܬܐ. ܐܠܘ ܚܙܐ ܠܗ ܥܣܩܘܬܘ ܣܬܐ ܒܘ ܡܕܢܘ، ܘܒܪܝܬܘ ܟܠܗ ܚܙܐ ܠܗ ܥܣܩܘܬܬܐ. ܘܥܡܘ، ܝܥܢܝ، ܕܡܝܢܐ حتى ܢܩܠܘܐ ܬܘܐ ܗܘܐ ܗܘܟܐ ܕܡܝܢܐ ܩܛܪܐ. ܐܚܢܐ ܒܝ ܩܡܫܠܘ، ܝܥܢܝ، ܕܡܝܢܐ ܐܘ ܩܪܘܒܐ ܕܗܘܝ، ܒܝܬܝܪܘ ܗܝ، ܡܘ ܓܒܘ ܕܡܘ ܡܢܘ ܗܘܐ. ܐܠܘ ܢܩܠܘܐ ܕܟܘܐ ܗܘܐ ܗܘܟܐ ܣܬܐ ܕܡܝܢܐ ܐܝܢܐ ܩܕ ܗܘܐ ܗܘܐ ܦܘܪܩܘܥܐ ܘܡܕܘܢܐ ܗܢܝ ܠܐ ܡܐܬܪܝ ܗܘܐ ܥܠܘ ܡܬܝܘ ܕܐܢܘܫܐ. ܟܒܥܘܢ ܡܫܝܠܠܘܟ ܐܒܘܢܐ إنه، ܐܬܢ ܓܠܒܐ ܢܘܫܐ ܠܪܟܐ ܒܘ حرب ܘܗܘܠܘ ܥܕܘ ܟܘܬܢ ܡܝ ܩܡܫܠܘ، ܡܝ ܣܘܪܝܐ ܟܠܗ ܒܣ ܙܒܬܪ ܡܕܐ ܡܝ ܩܡܫܠܘ، لأنه ܫܥܒܝܕܢ ܗܪܟܝܘ. ܦܐ إنه ܐܝ ܕܪܒܘ ܚܠܝܘ ܐܝ ܩܡܫܠܘ، ܐܝ ܕܪܒܘ ܗܘܝ ܝܥܢܝ ناقصي، مثلاً ܐܘ ܥܡܘ ܕܝ ܥܕܬܘ، ܐܝ ܕܪܒܘ ܡܐܬܪ ܠܗ ܥܠܘ ܡܕܢܘ؟ ܡܠܦܘܢܝܬܘ ܠܘ، ܐܘ ܥܡܘ ܕܝ ܥܕܬܘ ܟܕ ܡܠܝ ܠܟ ܐܝܙܐ ܐܝ ܓܘܠܘܬܐ ܗܘܝܘ، 20%، ܐܠܘ ܐܝ ܥܕܬܘ ܠܘ ܘܥܡܝܕܐ ܦܐܫ ܐܝܒܐ، لأنه زايد ܡܢܝ ܠܝ ܠܘܬܢ ܗܘܐ ܠܝ ܥܕܬܘ ܦܐܫ ܟܘܬܢ ܠܝ ܥܕܬܘ. ܐܚܢܐ دائماً، ܟܕ ܡܠܐ ܦܘܠܘܣ ܫܠܝܚܘ ܟܘܡܫܟܪܝܢܐ ܒܟܠ ܙܒܢܘ ܥܠ ܟܠ ܡܕܐ. ܐܝ، ܦܐ ܐܚܢܐ ܒܝ ܩܡܫܠܘ ܟܡܫܟܪܝܢܐ ܐܠܘܗ ܥܠ ܟܠ ܡܕܐ، ܝܥܢܝ، ܥܡ ܐܝ ܓܘܠܘܬܐ ܕܗܘܝ ܐܠܘ، ܐܚܢܐ ܠܐ ܟܚܘܙܝܢܐ ܥܠ ܐܢܘܫܐ ܕܐܙܢܐ، ܚܘܙܝܢܐ ܥܠ ܐܢܘܫܐ ܕܟܬܢܐ ܫܟܝܚܐ. ܦܐ ܐܝܢܐ ܩܕ ܚܘܙܝܢܐ ܥܠ ܐܢܘܫܐ ܕܐܙܢܐ، معناته ܐܚܢܐ ܟܘܚܘܙܝܢܐ ܠܒܣܬܪ، ܠܒܬܪܝܢܐ. ܐܝ ܟܕܥܘܢܘ ܒܣ إنه ܠܐ ܡܐܬܪ ܥܠܝ نفسيتي. ܠܘ، ܠܘ، ܐܚܢܐ ܡܘܪܢ ܝܫܘܥ ܡܫܝܚܘ ܡܠܐ، إنه ܟܠ ܚܕ، ܠܝܬ ܚܕ ܠܝ ܟܚܘܙܐ ܡܚܬ ܐܝܕܗ ܥܠܘ ܣܟܬܘ ܕܘ ܦܕܘܢܘ، ܟܚܘܙܐ ܠܒܣܬܪ، ܟܘܐ ܬܘܐ ܠܝ ܡܠܟܘܬܘ ܕܐܠܘܗ. ܦܐ ܗܘܟܐ ܚܘܬܘ، ܐܚܢܐ، ܒܐܡܝܢ ܒܝ ܩܡܫܠܘ ܚܘܙܝܢܐ ܗܘܐ ܥܠܘ ܡܕܐ ܕܟܬܝܘ ܫܟܝܚܘ. ܐܝ، ܦܐ ܗܢܘ ܡܕܢܘ ܟܘܒܝܠܢ ܗܘܐ ܚܝܨܘܬܘ، ܝܥܢܝ، ܗܘܠܘ ܥܕܘܣܬܐ، ܒܫܪܘܪܘ ܣܒܪܘ ܫܟܝܚܘ ܝܘ، ܘܐܝ ܚܝܨܘܬܘ ܫܟܚܬܘ ܝܘ، ܘܥܡܘ ܠܬܝܡܝܢܐ ܠܚܕܘܕܐ، ܦܐ، ولو إنه ܟܝܬܘ ܐܫܡܘ ܡܝ ܐܝܟܢܘܝܬܘ ܕܝܢܐ ܒܫܘ ܐܫܡܘ ܒܛܝܠܐ ܝܢܐ، ܘܟܠܝܢܐ ܒܛܝܠܐ ܗܘܝܢܐ ܒܫܪܘܪܘ، ܐܠܘ ܝܥܢܝ، ܚܝܨܐ ܝܢܐ ܥܡ ܚܕܘܕܐ. طبعاً، إن شاء الله دائماً ܐܒܘܢܐ. آمين. ܐܒܘܢܐ ܟܕܥܪܝܢܐ ܥܠܝ كورونا، ܬܡܘ ܒܣܘܪܝܐ ܘܕܝܠܘܢܘܝܘ ܒܝ ܩܡܫܠܘ، لأنه ܗܬܡܐ ܬܡܘ. ܦܐ ܡܟܣܝܡܝ ܐܢܘܫܐ ܡܘ ܡܘܟܠܘ، ܡܐ ܕܪܡܘܢܐ، ܡܘ ܚܠܡܘܢܘ، ܘܟܝܬ ܢܘܫܐ ܡܝܬܝ ܒܣܒܒ ܕܘ كورونا، ܘܗܕܟܝ ܒܘܟ ܡܚܬܟܬ ܠܢ ܝܥܢܝ. ܒܫܪܘܪܘ، ܥܘܕܘ ܐܝ كورونا، ܠܬܝܘ ܓܠܒܐ ܬܡܘ، ܐܠܘ ܟܝܬ ܟܡܘ ܢܦܫܘܬܐ ܕܗܘܝ ܥܡܝ كورونا، ܒܝ ܫܘܒܘܥ ܟܦܐ ܟܬܘܐ ܚܕ ܡܥܡܝܕܢ، ܒܝ ܚܣܟܐ ܕܡܝܬ ܗܘܐ ܒܝ كورونا. Normal ܗܢܐ ܩܕܝܪܝ ܕܡܝܕܝ ܐܘ ܦܣܩܘܢܘ، ܡܝܩܡ ܕܡܦܪܣ ܐܘ كورونا ܕܝܠܘܢܘ ܐܝܬ إنه، ܣܘܪܝܐ، ܐܘ ܬܚܘܡܝܕܐ ܨܓܝܪܘ، ܝܥܢܝ ܠܬܝܘ ܚܕܐ ܐܬܪ̈ܘܬܐ ܐܚܪ̈ܢܐ، إنه ܐܢܘܫܐ ܟܘܬܢ ܘܟܙܢܐ ܟܣܝܡܝ سياحة ܘܡܕܘܢܢܝ. ܦܐ ܗܝ، ܟܦܠܝ ܕܘܡܪܢܘ ܐܝ ܛܝܣܬܘ ܕܐܘܢܘ ܢܦܩܢܘ ܐܝܒܐ ܡܝ ܣܘܪܝܐ ܗܝܐ ܐܝ ܚܪܝܬܘ ܗܘܐ، ܒܬܪ ܡܝܢܐ ܨܓܝܪܘ ܒܝܬ ܛܘܣܘ، ܗܘܠܘ ܥܕܟܐ ܨܓܝܪܘ ܝܘ ܒܝܬ ܛܘܣܘ، ܐܠܘ ܟܝܬ ܟܡܘ ܛܝܣܝܘܬܘ ܟܙܢ ܡܝܢܐ. ܐܠܘ ܐܘ ܡܕܐ ܕܟܬܝܘ ܨܓܝܪܬܘ ܡܓܒܐ ܟܠܗ، ܗܢܘ ܡܕܐ ܡܥܘܢ ܠܗ إنه ܕܠܘ ܡܦܪܣ ܐܝܒܐ ܘܟܝܘܢܘ ܘܟܘܪܗܘܢܢܘ. ܗܘܝ ܗܘܐ ܨܓܘܪܘ ܠܐ ܥܕܬܘܬܐ ܠܡܬܚܘ، ܘܨܓܘܪܢܘ طبعاً ܠܬ ܗܘܐ ܟܠܘܢܘ ܐܝܬ. ܝܥܢܝ، ܐܟܘܗܢܐ ܘܫܡܫܘܢܐ ܡܨܠܢ ܗܘܐ، ܐܠܘ ܐܡ ܗܝܡܢܐ ܠܘ ܩܘܕܪܝ ܗܘܐ ܕܘܬܢ ܗܘܐ. ܘܗܠ ܥܕܣܬܝ ܟܐܡܪܢܘ ܕܥܪ ܘܟܐ ܡܚܬܘ، ܦܐ ܕܝܣܐ ܡܚܬܐ ܦܘܣܩܢܘ ܕܡܣܚܘܪܝ ܥܕܬܘܬܝ، ܒܣ ܐܟܘ ܗܢܝ ܟܡܨܠܢ ܝܥܢܝ. ܘܟܣܚܪܝ، ܝܥܢܝ، ܐܥܕܘ ܟܣܝܡܝ حجر ܒܩܡܫܠܘ. ܟܐܡܪܢܘ ܩܕ ܣܝܡܝ ܡܕܐ ܚܬܘ. ܐܝܘܐ. ܝܥܢܝ ܐܘܥܕܐ ܟܐ، ܚܕ ܡܝܢܐ، ܟܝܬ غلبة ܕܘܟܘܬܐ ܣܚܝܪ̈ܐ ܢܐ ܛܡܘ. ܘܐܘܥܕܐ ܟܐ ܒܠܟܐ ܕܣܚܪܝ ܥܕܬܘܬܝ، ܝܥܢܝ ܒܣ ܐܟܘ ܗܢܝ ܡܨܠܢ، ܐܟܘ ܗܢܝ. ܘܡܢ وضع ܡܐ ܫܦܝ ܬܡܘ؟ ܝܥܢܝ ܟܕܥܝܢܐ إنه ܚܕ دايمًا ܐܝܢܙܐ ܟܘܝܘܐ ܡܐ ܬܡܘ غلبة ܟܘ دايمًا ܕܙܢ ܗܘܐ ܠܚܠܒ، ܠܓܘ ܫܡ، ܠܟܕܥܘܢܘ ܠܝܟܘ. نعم. ܒܩܐ ܐܝ ܩܡܫܠܘ ܐܝܕܪ وضع ܐܝܕܐ ܡܐ ܫܦܝ، مستوصفات؟ طبعًا ܐܠܝ ܟܙܢܐ ܗܘܐ ܠܘ ܫܡ ܘܠܚܠܒ، ܗܢܝ ܟܬܐ ܗܘܐ ܟܘܐ غلبة ܪܒܐ ܘܝܩܘܪܐ. ܗܢܝ ܕܡܝܢܐ ܫܠܝܛܘܬܐ ܗܘܠܗ ܡܦܣܘܢܘܬܐ ܐܠܗ ܕܙܢܐ ܝܥܢܝ، ܕܙܢ ܠغير ܡܕܝܢܘܬܐ ܠܘ ܫܡ، لأنه ܗܝ حتى ܐܘ ܕܪܒܐ ܠܘ ܫܡ ܣܚܝܪܘ ܗܘܐ. ܐܠܘ ܐܠܝ ܟܬܠܢ ܐܟܘܐ ܥܣܩܐ ܠܩܕܪܝ ܟܙܢܐ، ܐܠܘ ܐܠܝ ܟܬܐ ܐܟܘܐ normal، ܒܝܬ ܐܘܣܝܘܬܐ ܦܬܝܚܐ ܢܐ ܒܩܡܫܠܘ، ܕܝܠܘܢܘ ܐܝܬ ܐܚܢܐ ܟܬܠܢ غلبة ܒܝܬ ܐܘܣܝܘܬܐ ܒܩܡܫܠܘ، ܟܬܠܢ ܐܘܣܝܐ غلبة، حتى ܒܘ ܙܒܢܘ ܕكورونا ܟܝܬ ܐܘܣܝܐ ܡܚܬܐ ܐܝܢܘ ܡܪܬܐ ܥܠܘ Facebook، ܥܠܘ internet، ܩܢܐ ܕܣܝܡܝ ܥܘܕܪܘܢܘ ܠܢܘܫܐ، إن كان ܥܠܘ تليفون، إن كان ܒܐܝܢܐ ܐܝܟܢܘܝܘܬܐ. ܘحتى ܟܝܬ ܐܘܣܝܐ، ܕܡܝܢܐ ܐܝ ܒܝܬ ܐܘܣܝܘܬܐ ܦܬܝܚܠܗ ܠܢܘܫܐ ܡܓܘܢ، ܐܝܘܐ، ܕܘܬܢ ܕܚܘܙܢ ܗܠ ܟܐܝܘܐ ܢܐ ܘܠܐ ܠܘ. ܝܥܢܝ مساعدة روحية. ܐܝ، مساعدة روحية ܘܡܝܕܢܘ ܫܦܝܪܘ ܝܥܢܝ ܢܩܠܐ ܐܚܢܐ ܚܕ ܥܡܘ ܗܘܝܠܢ ܐܡܝܕܘܢܢܝ ܟܡܝܠܐ ܕܡܝܢܐ ܡܐ ܡܕܪܫܘܬܐ ܘܒܝܬ ܐܘܣܝܘܬܐ ܘܣܝܥܘܬܐ. ܝܥܢܝ الحمد لله، مشكورين ܐܠܘܗܐ ܥܠܘ ܡܝܕܢܘ. تمام، الحمد لله. ܐܒܘܢܐ، ܗܬ ܐܬܬ ܠܘ ܣܘܝܕ، ܦܐ ܟܒܥܝܢܐ ܡܫܠܝܢܐ إنه ܡܐܝܟܘ ܐܬܝ ܐܘ ܪܢܝܘ إنه ܟܕܘܬܬ ܠܘ ܣܘܝܕ، ܘܩܝ ܐܘ ܣܘܝܕ، ܝܥܢܝ ܡܢܩܝܠܘܟ ܕܘܬܬ ܐܠܗ. ܘܐܝܙܐ ܟܝܒܘܟ ܡܚܟܬ ܠܢ ܥܠܘ ܕܪܒܘ ܐܫܡܘ، مازال ܐܥܕܘ ܐܡܪܠܘܟ إنه آخر ܕܪܒܘ، ܝܥܢܝ آخر ܛܝܣܬܘ ܢܦܝܩܘ ܡܐ ܣܘܪܝܐ ܗܝ ܗܕ ܢܦܝܩܬ ܡܝܢܐ. ܐܝ ܕܪܒܘ ܟܡܚܟܬ ܠܢ ܐܘ ܕܪܒܘ، ܠܐܝܟܘ ܐܙܘܟ، ܡܐܝܟܘ ܡܕܠܘܟ إقامة، ܘܗܘܟܐ. ܘܡܐ ܩܡ ܛܥܘܝܠܘܟ. ܗܝ ܒܩܡܝܬܘ، طبعًا ܫܘܠ ܐܫܡܘ ܝܪܝܟܘ ܗܘܐ. ܠܐ. ܐܝ، ܕܡܫܓܘܠܝܢܐ ܐܠܗ ܐܫܡܘ. ܐܝ ܕܪܒܘ ܗܘܝ ܘܡܬܝܕܝ ܠܘ ܣܘܝܕ ܗܘܝ ܐܘܝܘܬܘ ܒܗܐ ܕܘܡܐ ܕܝ ܗܝ ܕܝ ܥܕܬܘ ܕܡܘܪ ܝܥܩܘܒ ܢܨܝܒܝܢܘܝܘ، ܢܘ ܕܘܬܢܘ ܕܡܫܡܫܢܘ ܒܝ ܥܕܬܘ ܗܪܟܐ. ܦܐ ܒܫܪܘܪܘ ܐܝ ܐܘܝܘܬܬܐ ܗܘܝܘ ܘܡܫܓܠܐ ܥܡܝ ܡܠܦܢܘ ܐܕܘܪ ܣܛܝܦܘ. ܐܘܢܘ ܡܩܒܠܝ بكل ܚܘܒܘ، ܝܥܢܝ، ܢܘ ܕܘܬܢܘ ܕܡܫܡܫܢܘ ܠܝ ܥܕܬܬܐ ܚܕ ܟܘܗܢܘ، طبعًا ܐܘܢܘ ܠܬܢܘ ܐܘ ܟܘܗܢܘ ܐܘ ܪܫܘܝܘ، ܟܝܬ ܐܘܢܘ ܐܒܘܢܐ ܚܘܪܘܝܘ، ܟܘ ܡܬܥܕܪܝܢܐ ܥܡ ܚܕܘܕܐ، ܐܒܘܢܐ ܚܘܪܘܝܘ ܓܒܪܝܐܝܠ ܒܪ ܩܫܘ، ܟܘ ܡܬܥܕܪܝܢܐ ܥܡ ܚܕܘܕܐ حتى ܡܝ ܩܡ ܕܢܘܦܩܢܘ ܡܝ ܩܡܫܠܘ ܣܬܐ، ܗܘܝ ܡܡܠܘ ܒܝܢܘܬܝܢܐ، ܡܬܐܘܝܠܢ ܥܠ ܚܘܒܘ، ܡܬܐܘܝܠܢ ܥܠܘ ܐܝܩܘܪܘ ܕܚܕܘܕܐ، ܡܬܐܘܝܠܢ ܥܠ غلبة ܡܝܕܘܢܐ، ܘܒܘܪܝܫܘ ܕܐ ܡܝܕܘܢܢܝ إنه ܡܬܐܘܝܠܢ ܕܡܫܡܫܝܢܐ ܐܝ ܡܪܥܝܬܘ ܕܡܘܪܢ ܝܫܘܥ ܡܫܝܚܘ ܒܚܘܒܘ ܘܫܦܝܘܬܘ ܕܕܘܒܝܢܐ ܨܘܪܬܘ ܫܪܝܪܬܘ ܠܝ ܟܘܗܢܘܬܘ ܡܫܝܚܝܬܘ. طبعًا ܐܝ ܢܩܠܐ ܕܡܫܓܠܐ ܥܡܝ ܡܠܦܢܘ ܐܕܘܪ ܒܫܡܐ ܕܝ ܗܝ ܕܝ ܥܕܬܘ ܕܡܘܪ ܝܥܩܘܒ ܢܨܝܒܝܢܘܝܘ، ܐܘܢܘ ܡܐ ܠܘܓܠ غلبة ܦܨܚܢܘ، ܘܐܝ ܡܩܒܠܘܢܘܬܝ ܕܝ ܗܘܝܘ ܒܬܪ ܡܐ ܨܠܘܬܘ، ܛܠܒܠܝ ܡܐ ܐܠܘܗܐ ܕܐܠܘܗܐ ܕܡܥܕܪܠܝ ܒܘ ܡܝܕܢܘ، ܫܪܘܠܘ ܓܪܫܠܗ ܙܒܢܘ ܗܘܠ ܕܗܘܢ ܐܘ ܘܪܩܐ ܘܐ ܡܝܕܘܢܢܝ، ܐܠܘ ܡܫܟܪܝܢܐ ܐܠܘܗܐ ܒܟܠ ܡܝܕܐ، ܘܡܫܟܪܝܢܐ ܠܗ ܥܠ ܟܠ ܡܝܕܐ، ܩܕ ܦܘܠܘܣ ܫܠܝܚܘ ܕܡܠܗ ܕܗܘܝ ܒܚܪܝܬܘ ܘܡܝܕܢܘ ܠܟܡܘܠܘ. طبعًا ܡܪܟܣ ܬܐ ܟܘܒܥܢܘ ܕܐܡܪܢܘ غلبة ܬܘܕܝ ܠܗܐ ܕܘܡܐ ܕܝ ܗܝ ܕܘ ܡܘܬܒܘ ܕܝ ܥܕܬܘ ܕܡܘܪ ܝܥܩܘܒ ܢܨܝܒܝܢܘܝܘ. ܥܠ ܚܘܒܘ ܕܡܚܘܝܠܗ، ܥܠܘ ܥܘܕܪܘܢܘ ܕܡܚܘܠܗ، ܝܥܢܝ ܐܘܢܘ ܠܚܙܐ ܠܝ أبدًا ܥܣܩܘܬܘ ܒܘ ܡܬܝܘ ܠܘ ܡܐ ܓܒܘ ܕܘܪܩܐ ܗܢܐ ܡܕܐ ܐܘ ܘܪܩܐ ܘحتى ܠܕܝܘܡܐ، ܡܢ ܟܝܬܘ ܘܪܩܐ ܒܩܘܛܡܘܬܘ، ܗܢܐ ܟܘ ܣܝܡܢܐ ܘܟܘ ܡܥܕܪܝ ܠܝ ܐܦܐ. ܘحتى ܡܢ ܓܒܘ ܕܘ ܡܘܡܘܢܘܣܬܐ، ܠܘ ܡܩܨܪܐ، ܠܘ ܒܛܝܣܝܘܬܘ، ܠܘ ܒܚܝܐ ܕܚܝܠܝ ܒܘ ܣܘܕܢ. معناته ܗܢܐ ܟܛܠܒܐ، ܝܥܢܝ ܡܪܟܐ ܛܠܒܐ ܠܘܟ. أكيد. ܘܗܬ ܡܩܒܠܘܟ ܒܬܪ ܨܠܘܬܘ ܘܐܙܘܟ ܠܘ ܣܘܕܢ. نعم، طبعًا ܚܘܬܘ ܕܐܡܪܢܘ ܠܟ ܡܝܕܐ ܗܝ، ܐܘ ܟܘܐ ܒܩܡܝܬܘ، ܐܝ ܡܩܒܠܘܢܘܬܘ ܕܘ ܡܘܬܒܘ ܟܘ ܡܫܓܠ ܥܡ ܐܘ ܟܘܗܢܘ، ܐܝܢܐ ܟܘܗܢܘ ܕܘܐ، ܒܬܪ ܡܕ ܡܬܐܘܢ ܐܬܪܐ، ܟܘܬܐ ܐܢܐ ܩܐ ܐܘ ܫܘܠܐ ܕسيدنا ܐܘܚܣܝܘ، ܘܐܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ، لأنه ܐܝ ܡܩܒܠܘܢܐ ܬܬܐ، ܗܝܐ ܫܪܘܠܐ ܟܘܬܝܐ ܒܬܪ ܐܠܗ ܗܝܐ ܝܘ ܐܘ ܪܝܫܐ، ܐܘ أساس ܕܐܘܬܐ ܐܘ ܟܘܗܢܐ، لأنه ܐܚܢܐ ܝܕܝܥܐ ܝܐ ܓܒܢ ܒܘ ܩܢܘܢܐ ܕܝ ܥܕܬܐ، إنه ܐܘ ܟܘܗܢܐ ܠܐ ܩܕܪ ܕܙܐ ܠܗ ܕܠܐ ܡܘ ܟܘܗܢܐ ܕܝ ܡܪܥܝܬܐ ܠܝܟܐ ܡܫܡܫ ܐܒܐ، ܫܦܩܢܐ ܡܘ ܚܣܝܐ ܕܝ ܡܪܥܝܬܐ ܠܝܟܐ ܡܫܡܫ ܐܒܐ، ܘܡܘ ܚܣܝܐ ܕܝ ܡܪܥܝܬܐ ܠܝܟܐ ܙܐ ܡܫܡܫ ܐܒܐ، ܘܡܝ ܒܘܪܟܬܐ، ܘܡܝ ܩܒܠܘܢܘܬܐ ܕܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ. ܦܐ ܐܢܐ ܡܘܕܝܢܐ ܠܡܪܝܐ ܐܝ ܡܩܒܠܘܢܘܬܐ ܕسيدنا ܡܪܝ ܡܘܪܝܣ ܥܡܣܝܚ ܒܝ ܓܙܪܬܐ ܡܝܕܘܠܢ ܘܕسيدنا عبد الأحد، ܡܪܝ ܝܘܠܝܘܣ عبد الأحد ܫܒܘܣ ܕܝܣܐ ܡܚܘܠܐ ܘܡܕܢܐ، ܘܐܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ ܣܬܐ ܕܗܘܠܐ ܠܝ ܒܘܪܟܬܐ ܘܡܩܒܠܘܢܘܬܐ ܟܐ ܡܘܕܝܢܐ ܠܢ ܠܟܠܗ ܥܠܘ ܡܕܢܐ، ܘܗܘܟܐ ܟܘܬܐ ܐܘ ܟܘܗܢܐ ܕܟܐ ܡܢܩܠ ܡܝ ܡܪܥܝܬܐ ܠܡܪܥܝܬܐ، ܡܝ ܥܕܬܐ ܠܥܕܬܐ. طبعا ܐܚܢܐ، يعني، ܟܠܘܙܡ ܒܐܡܝܢ ܠܐ ܕܡܝܢܐ ܐܝ ܥܕܬܐ ܛܡܐ، ܐܚܢܐ ܟܠܝܢܐ ܥܕܬܐ ܚܕܢܐ. يعني، ܠܝܬ ܦܘܪܫܘܢܐ ܒܝܢ ܕܝ ܥܕܬܐ ܕܡܪܝ ܐܦܪܝܡ ܒܝ ܩܡܫܠܘ، ܐܝ ܥܕܬܐ ܕܡܪܝ ܝܥܩܘܒ ܢܨܝܒܝܢܝܐ ܗܪܟܐ، ܠܝܬ ܦܘܪܫܘܢܐ ܒܝܢ ܡܪܝ ܝܥܩܘܒ ܢܨܝܒܝܢܝܐ ܒܝ ܩܡܫܠܘ ܘܡܪܝ ܝܥܩܘܒ ܢܨܝܒܝܢܝܐ ܗܪܟܐ، ܟܠܗ ܚܢܐ ܟܠܝܢܐ ܥܕܬܐ ܚܕܢܐ. إن شاء الله. ܐܒܘܢܐ، ܡܩܐ ܦܝܫܬ ܒܘ ܣܘܕܢ ܘܐܝܟܘ ܝܬܝܘܬ ܘܐܝܕܪ ܡܘ ܡܕܒܪ ܠܘܟ ܪܘܚܘܟ ܬܡܘ، خاصة إنه ܠܝܬܠܢ ܓܠܒܐ ܡܘܥܡܕܢ ܬܡܘ؟ ܒܫܪܪܐ، ܐܘ ܡܬܝܐ ܕܘ ܣܘܕܢ ܗܘܟܐ ܦܘܪܨܐ ܫܦܝܪܐ ܗܘܐ. ܗܝܐ ܐܢܐ ܟܕ ܟܘܗܢܐ، ܐܚܢܐ ܝܕܝܥܐ ܝܐ ܐܘ ܟܘܗܢܐ، ܐܝ ܢܩܠܐ ܕܟܘܐ ܟܘܗܢܐ ܟܐ ܦܐܫ 40 ܫܢ̈ܐ، ܫܦܩܢܐ 40 ܝܘܡܐ ܒܘ ܕܝܪܐ، 40 ܝܘܡܢ̈ܐ ܟܐ ܡܚܘܝܐ ܠܗ ܒܝ ܡܬܒܩܝܢܘܬܐ، ܒܝ ܨܠܘܬܐ، ܒܝ ܩܪܝܬܐ ܕܟܬܒܐ ܩܕܝܫܐ. ܐܢܐ ܠܐ ܗܘܝ ܠܝ ܗܘܐ ܐܘ ܦܠܥܢܐ ܒܝ ܡܕܝܢܬܐ ܕܝ ܩܡܫܠܘ، ܐܝ ܢܩܠܐ ܕܗܘܝܢܐ ܟܘܗܢܐ، ܗܘܝܢܐ ܒܘ ܝܘܡܐ ܕܥܐܕܐ ܕܩܕܝܫܬܐ ܦܒܪܘܢܝܐ. ܗܘܝܢܐ ܣܦܪܝܬܐ ܘܥܨܪܝܐ ܡܚܓܐ ܠܝ ܘܡܩܪܒ ܠܝ ܩܘܪܒܐ ܐܠܗܐ ܒܘ ܥܐܕܐ ܕܝ ܩܕܝܫܬܐ. ܦܐ ܠܐ ܚܝܐ ܠܝ ܐܢ 40 ܝܘܡܢ̈ܐ ܒܘ ܕܝܪܐ. ܦܐ ܐܘ ܟܕ ܢܩܝܠܐ ܬܫܡܫܬܝ ܕܝ ܚܝܢܐ ܒܘ ܣܘܕܢ ܡܕܐ 4 ܝܪ̈ܚܐ ܘܦܠܓܐ ܡܠܝܐ ܐܢ 4 ܝܪ̈ܚܢܝ ܒܚܠܘܦ ܕܐ 40 ܝܘܡܢ̈ܐ ܕܠܐ ܚܝܐ ܠܝ ܒܘ ܕܝܪܐ. ܦܐ ܦܘܪܨܐ ܫܦܝܪܐ ܗܘܐ ܘܐܚܢܐ ܒܐܡܝܢ ܟܠܘܙܡ ܗܝܡܢܝܢܐ، ܟܕ ܡܠܐ ܦܘܠܘܣ ܫܠܝܚܐ ܐܢ ܟܠܗ ܐܡܐ ܕܘܢܐ ܟܡܗܠܩܝ ܥܡ ܚܕܘܕܐ ܠܘ خير، ܠܐܢܐ ܟܠܝ ܟܪܚܡܝ ܐܠܗܐ. ܦܐ ܒܫܪܪܐ ܐܢܐ ܟܪܟܢܐ ܥܠܘ ܡܕܢܐ، ܟܪܟܢܐ ܥܠ ܐܝ ܚܟܡܬܐ ܕܐܠܗܐ ܒܚܝܐ ܕܝ ܕܚܝܐ ܠܝ ܒܘ ܣܘܕܢ، ܗܢܐ ܠܐ ܬܘܝܢܐ ܫܡܘ، يعني 4 ܝܪ̈ܚܐ ܘܦܠܓܐ ܣܬܐ. ܐܢ 4 ܝܪ̈ܚܐ ܘܦܠܓܢܝ ܡܘܠܦܐ ܠܝ ܓܠܒܐ ܡܕܘܢܐ. ܚܡܐ ܡܕܘܢܐ ܗܝ ܕܡܘܕܝܢܐ ܠܐܠܗܐ. يعني ܡܫܟܪܝܢܐ ܠܐܠܗܐ ܒܟܠ ܡܕܐ، ܩܝ لأنه ܐܚܢܐ، ܡܩܐ ܟܬܘܐ ܐܝܟܢܝܘܬܐ ܥܣܩܬܐ ܒܝ ܩܡܫܠܘ، ܗܫ ܒܘ ܣܘܕܢ ܝܐ ܐܝܟܢܝܘܬܐ ܥܣܩܬܐ ܙܘܕܬܪ ܝܘ. ܐܘ ܡܘܡܘܢܐ ܒܝ ܩܡܫܠܘ ܥܣܩܐ ܗܘܐ، ܒܣ ܒܫܪܪܐ ܒܘ ܣܘܕܢ ܣܬܐ ܐܢ ܢܘܫ̈ܐ ܛܡܐ. طبعا ܐܢܐ ܥܠܝ ܠܐ ܬܘܐ ܥܝܩܘܬܐ ܡܓܒܢܝ، ܐܠܐ ܐܢ ܢܘܫ̈ܐ ܛܡܐ ܟܐ ܚܘܝܢ ܚܝ̈ܐ ܡܘܡܘܢܝ̈ܐ ܓܠܒܐ ܥܣܩܐ. ܒܣܝܡܐ. ܠܐ، ܥܣܩܐ. ܗܐ، ܥܣܩܐ. ܥܣܩܐ، لأنه ܛܡܐ ܣܬܐ، يعني، ܟܝܬܘ ܫܡܘ فقرية، يعني. ܐܗܐ ܡܕܘܢܐ ܓܠܒܐ ܒܛܝܡܘܢܐ. ܦܐ ܐܢ ܢܘܫ̈ܐ ܛܡܐ ܓܠܒܐ ܟܐ ܥܝܫܝ ܚܝ̈ܐ ܥܣܩܐ. ܐܢܐ ܡܘܕܝܢܐ ܠܐܠܗܐ ܝܐ ܥܕܬܐ ܗܪܟܐ ܠܐ ܡܩܨܪ ܠܗ ܥܡܝ، يعني. ܐܠܐ ܐܢ ܢܘܫ̈ܐ ܛܡܐ، يعني، ܟܐ ܚܘܝܢ ܓܠܒܐ ܚܝ̈ܐ ܥܣܩܐ. يعني، ܐܝ ܢܩܠܐ ܕܘܬܝܢܐ ܕܣܝܡܝܢܐ ܦܘܚܘܡܐ ܒܝܢ ܕܐܢ ܢܘܫ̈ܐ ܕܘ ܣܘܕܢ ܘܐܢ ܢܘܫ̈ܐ ܕܝ ܩܡܫܠܘ، ܐܚܢܐ ܒܝ ܩܡܫܠܘ ܟܠܘܙܡ ܡܫܟܪܝܢܐ ܐܠܗܐ ܥܠܘ ܡܕܐ ܠܝ ܟܐ ܚܘܝܢܐ ܠܗ. معناته، ܗܬ ܝܬܝܘܬ ܒܕܘܟܬܘ ܟܬ ܐܒܐ ܡܫܝܚܝ̈ܐ ܬܡܘ ܒܘ ܣܘܕܢ؟ ܐܝ، ܐܝܢ، ܟܬܘܐ ܡܫܝܚܝ̈ܐ، ܐܚܢܐ ܟܝܬ ܡܫܝܚܝ̈ܐ ܓܠܒܐ ܣܬܐ. ܗܪܟܐ ܣܬܐ ܟܐ ܚܘܙܝܢܐ ܐܢܐ ܩܐ ܡܫܝܚܝ̈ܐ ܕܢ ܝܐ ܐܝܟܢܝܘܬܐ ܛܡܐ ܠܐ ܬܘܐ ܓܠܒܐ ܛܒܬܐ. ܟܬܘܐ ܓܠܒܐ ܡܫܝܚܝ̈ܐ ܕܢ ܕܟܐ ܦܠܚܝ ܗܘܘ، ܕܡܝܢܐ ܒܕܘܟܬܘ. ܐܝ ܕܘܟܬܬܐ ܟܒܝܠܗ ܕܡܘܟܘ ܘܡܘܟܠܘ ܘܫܬܘܝܘ، ܟܒܝܠܗ ܒܣ 15 ܕܘܠܪ̈ܐ ܒܘ ܝܪܚܐ ܟܠܗ. ܦܐ ܟܐ ܚܘܙܝܢܐ ܐܘ ܡܕܢܐ ܓܠܒܐ، يعني، ܡܕܐ ܡܟܝܘܢܐ ܝܘ. ܐܚܢܐ، ܐܢܐ ܒܫܪܪܐ ܕܡܚܟܝܢܐ ܥܠܘ ܢܣܝܘܢܝ ܕܝ ܐܘ ܕܝܠܢܐ ܝܘ، ܫܡܘ ܒܠܟܐ ܝܘܚܐ ܢܦܩܝܢܐ ܡܘ ܣܝܘܡܐ. ܗܘܐ ܒܪܝ ܕܝ ܟܬܠܗ ܗܘܐ ܫܡܐ ܢܥܡܬܐ، ܦܐ ܐܢܐ ܒܝ ܩܡܫܠܘ ܙܝܢܐ ܠܘ ܐܣܝܐ ܕܡܝܕܝܢܐ ܠܗ، ܠܐ ܪܚܡ ܠܝ ܐܢܐ ܕܦܝܫܐ ܦܘܬܐ. ܡܛܝܢܐ ܠܕܪܡܣܘܩ ܕܥܝܪܐ ܐܝ ܫܡܬܐ. ܩܐܡ ܩܚܪܢܐ ܓܠܒܐ ܓܠܒܐ. ܐܢܐ ܝܘ ܡܝܕܘܠܢ ܘܟܝܘܠܐ ܘܗܢܐ ܘܐܙܢܐ ܘܕܥܝܪܐ. ܐܠܐ ܐܝ ܢܩܠܐ ܕܐܙܢܐ ܠܘ ܣܘܕܢ ܚܙܐ ܠܢ ܕܡܝܢܐ ܝܐ ܐܝܟܢܝܘܬܐ ܓܒܝܐ، ܕܡܝܢܐ ܐܚܢܐ ܟܠܘܙܡ ܡܫܝܠܝܢܐ ܥܠܘ ܓܘܢܐ ܕܝ ܦܘܬܐ ܐܡܐ ܕܘܢܢܝ، يعني ܐܝ ܫܡܐ ܡܢܝܘ ܕܡܫܝܠܝܢܐ ܐܠܗ ܟܝܬ ܗܢ، ܘܓܘܢ ܐܕܝ ܦܘܬܬܐ ܟܠܗ عموقه طبعا، حتى ܗܢܘܣܬܐ ܗܘܝ ܠܢ، ܗܘܝ ܩܘܪܒܐ ܒܝܢ ܕܐܠܝ ܘܐܠܗ. ܝܥܢܝ ܕܠܘ ܚܘܙܝܢܐ ܪܘܚܝܢܐ ܥܠ غير ܡܝܢܢ، ܐܚܢܐ ܐܘܡܝܕܢܐ ܟܠ ܠܘܙܡ ܡܪܚܩܝܢܐ ܡܝܢܗ، لازم دائما ܡܚܙܝܢܐ إنه ܐܚܢܐ ܟܠܝܢܐ ܒܫܘܝܘܬܐ ܚܕܘܢܐ، ܠܘ ܓܒܪܗ، ܠܘ ܐܬܬܗ، ܠܘ ܢܥܝܡܗ، ܠܘ ܪܒܗ، ܠܘ ܚܒܪܗ، ܠܘ ܟܘܡܗ، ܒܫܪܪܗ ܗܢܝܣܬܐ ܥܡܗ ܡܗܝܡܢܗ ܘܝܢܐ، ܕܝܠܘܢܗ ܐܝܬ، ܐܘ ܥܡܗ ܡܫܝܚܘܝܗ ܛܡܗ، غلبة، غلبة ܒܣܝܡܗ ܝܘ، غلبة ܫܦܝܗ ܝܘ. ܘܠܘ ܟܠ ܚܕ ܡܩܡ ܒܨܚܢܗ ܘܐ ܐܝܢܐ ܩܠܐ ܕܘܩܐ ܚܘܙܝܢܗ ܘܐ ܨܠܝܒܗ ܒܩܕܘܠܐ ܕܚܕ ܡܢܗ، ܡܚܣܢܗ ܘܐ ܗܢܘ ܐܚܘܢܗ ܝܘ، ܗܢܘ ܪܘܚܡܗ ܝܘ، ܗܢܘ ܚܒܝܒܗ ܝܘ، ܐܘܡܝܕܢܗ ܚܝܠܢ ܛܡܗ. ܟܝܬ ܟܡܘܝܘܬܗ ܗܠ 5% ܡܘ ܥܡܗ ܕܘܣܘܕܢ، ܗܢ ܡܫܝܚܘܝܐ ܝܢܐ، ܘܡܫܟܪܝܢܐ ܐܠܗ ܒܘܣܘܕܢ ܠܝܬ ܚܒܝܨܘܬܗ ܐܘ ܪܕܘܦܝܗ ܥܠ ܡܫܝܚܘܝܐ. ܡܘ ܐܝܟܘ ܝܬܝ ܘܬ ܛܡܗ ܒܘܣܘܕܢ؟ ܝܥܢܝ ܐܘܬܝܠ ܘܠܐ ܟܝܬ ܡܝܕܝ ܠܝ ܥܝܬܘ تابع ܘܠܐ ܡܢܝܘ؟ ܠܐ، ܐܘܬܝܠ ܗܘܐ. ܐܘܬܝܠ ܗܘܐ، ܘܡܫܟܪܝܢܐ ܐܠܗ طبعا ܐܘܡܝܕܐ ܕܡܚܦ ܠܗ ܘܛܥܢܗ علينا، إنه ܟܬ ܗܘܐ ܥܡܢ ܝܩܪܘܬܗ ܣܘܪܝܘܝܐ ܛܡܗ، ܐܪܒܥܘ ܝܩܪܘܬܗ ܘܝܢܐ. ܚܝܠܢ ܥܡ ܚܕܘܕܐ ܐܪܒܥܘ ܝܪ̈ܚܐ ܒܣܝܡܘܬܗ ܘܒܦܨܝܚܘܬܗ ܘܐܙܕܢܗ ܐܘܬܝܢܐ ܘܓܠܒܐ ܓܒ ܚܕܘܕܐ. ܝܥܢܝ ܐܘܡܝܕܢܗ ܡܚܦ ܠܗ ܫܡܘܥܐ ܠܢ ܘܛܥܢܗ ܕܝ ܓܘܠܘܬܗ ܛܡܗ. ܘܗܝ ܦܝܫܬܘ ܛܡܗ ܐܪܒܥܘ ܝܪ̈ܚܐ ܒܣܒܒ ܕكورونا، ܝܥܢܝ ܣܟܝܪ̈ܐ ܐܕܪܒܘܢܐ ܘܗܢܝ. نعم، ܒܥܠܬܗ ܕكورونا. وطبعا ܐܘܢܗ ܕܝܠܘܢܗ ܐܝܬ ܟܡܫܟܪܢܗ ܐܠܗ ܕܐܙܝܢܗ ܡܩܡ ܡܘ ܒܥܕܗ ܕܝ ܐܝܙܓܕܘܬܗ ܒ11 ܝܘܡܐ. ܟܠܗ ܕܟܡܝܢ ܘܡܩܡ 11 ܝܘܡܐ. ܡܝܘ ܦܝܫ ܒܕܪܡܣܘܩ ܟܪܟ ܘܡܦܨܘܚ ܘܒܬܪ ܟܐܙܘܠܘܟ ܠܛܡܗ، ܝܥܢܝ ܩܝ ܓܙܘܟ ܡܩܡ 11 ܝܘܡܐ. ܐܠܗ ܐܘܢܗ ܡܪܝ ܓܡܠܐ ܕܓܙܝܢܗ ܡܩܡ 11 ܝܘܡܐ، ܠܘ ܟܠܝܢܐ ܡܘܟܬܘܝܐ ܥܡ ܚܕ. ܘܒܫܪܪܗ ܐܝ ܛܝܣܬܗ ܕܐܙܝܢܗ ܐܝܒܐ، ܒܬܪ ܡܝܢܐ ܠܘ ܛܝܣܬܗ ܠܘܣܘܕܢ. ܡܫܟܪܝܢܐ ܐܠܗ ܥܠ ܐܘܡܝܕܢܗ ܣܬܐ. ܐܡܝܢ. ܐܒܘܢܐ، ܘܐܝ ܕܪܒܘ، ܝܥܢܝ ܟܕܥܝܢܐ ܗܠ ܥܕܘ، إذا ܚܕ ܟܘܒܥ مسافر، ܟܬܘܐ فحص كورونا، ܟܬܘܐ حجر 14 ܝܘܡܐ، ܐܝ ܕܪܒܘ ܐܬܬ ܡܝ ܛܡܗ ܠܐܪܟܐ، ܝܥܢܝ ܐܝ ܕܪܒܘ ܗܘ ܐܬܝ إنه يلا ܟܝܒܘܟ قطعات ܘܕܘܬܬ ܠܘܣܘܝܕ؟ ܐܝܢ، ܒܫܪܪܗ ܚܙܝ، ܝܥܢܝ ܐܚܢܐ ܒܘ ܝܪܚܗ ܕܬܪܝ ܦܝܫ ܘܝܢܗ ܛܡܗ. ܓܠܒܐ ܡܦܬܟܪܢܗ ܥܓܒ ܐܘ ܟܝܬ ܕܘܬܝ ܩܡܝ، ܐܝ ܕܪܒܘ ܚܘܙܝܢܗ ܛܝܣܬܗ لأن ܛܝܣܝܘܬܗ ܠܐ ܬܘܝܢܐ ܫܟܝܚܝ. ܛܥܢ ܠܝ ܓܡܗ ܓܠܒܐ ܥܠ ܐܘܡܝܕܢܗ ܐܠܗ ܢܦܩ ܟܠܗ ܒܛܝܠܗ. ܟܕ ܡܪܢ ܝܫܘܥ ܡܫܝܚܗ ܛܪܘ، ܐܘ ܚܕ ܡܝܢܢ ܕܠܘ ܗܘܐ ܡܘܪܗ ܠܨܦܪܗ. ܨܦܪܗ ܗܝ ܟܬܘܐ ܡܘܪܗ ܠܪܘܚܗ. ܦܐ ܐܝܢܐ ܩܠܐ ܢܦܩ ܦܣܩܘܢܗ ܡܝ ܫܪܝܬܘܬܗ إنه ܡܦܬܘܚܝ ܐܕܘܟܘܬܐ، ܦܬܝܚܗ ܐܝܙܓܕܘܬܗ، ܒܬܪ ܡܐ ܦܬܝܚܗ ܐܝܙܓܕܘܬܗ ܒܬܪܝ ܝܘܡܐ ܦܬܝܚܗ ܡܛܪܣܬܐ. ܝܥܢܝ ܐܘܡܝܕܐ ܕܡܦܬܟܪܢܗ ܠܗ ܗܘܐ ܟܠܗ ܗܝ ܒܛܝܠܗ ܗܘܐ، ܐܠܗ ܡܕܒܪ ܠܗ ܟܠ ܡܝܕܐ ܘܝܥܢܝ ܒܓܘܐ ܕܬܪܝ ܝܘܡܐ ܬܠܘܬܐ ܝܘܡܐ ܒܬܪ ܡܐ ܡܕ ܠܝ ܩܡܝ ܗܘܝ ܛܝܣܬܗ ܘܐܬܝܢܗ. ܝܥܢܝ ܠܘ ܣܡܠܘܟ فحص كورونا، ܠܘ ܚܓܝܪܐ 14 ܝܘܡܐ؟ ܠܘ، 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 ܠܘ. ܕܡܝܢܐ ܒܬܘܪܟܝܐ ܡܫܝܠܢ ܗܢܝ ܘܐܝ ܕܘܟܬܗ ܕܝ ܛܝܣܬܗ، ܠܘ ܡܪܗ ܟܠܘܙܡܟܘ، ܘܗܪܟܐ ܒܘܣܘܝܕ ܣܬܐ ܡܫܝܠܢ ܡܝ ܠܟܠܘܙܡ. ܘܟܕܥܘܢ، مثلا ܟܕܥܝܢܐ إنه ܐܝܢܐ ܩܕ ܚܕ ܕܘܬܐ ܠܗ ܩܡܝ ܡܘ ܣܘܝܕ، ܝܥܢܝ ܟܬ ܠܗ ܬܠܘܬܐ ܕܪܒܘܢܐ، أكتر ܡܝܕܝ ܩܪܝܒܐ ܥܠ ܣܘܪܝܐ، إيران وتركيا والسودان. نعم. والأردن ܟܝܬܘ ܗܫ. أردن ܣܬܐ. ܒܣ ܦܐ ܗܢܝ ܣܟܝܪ̈ܐ ܘܝܢܐ، ܟܕܥܘܢܗ إيران ܦܬܚܬܗ ܐܘ ܕܪܒܘ ܥܡܝܢܐ. ܗܝ إيران ܐܘܢܗ ܠܐ ܙܝܢܗ ܠܛܡܗ، ܟܬ ܗܘܐ ܫܡܗ ܒܠܒܘܠܗ ܒܥܠܬܗ ܟܬ ܗܘܐ ܚܕ ܡܪܥܐ ܕܩܛܠ ܗܘܐ. ܐܝ، ܡܢܩܝ ܠܝ ܕܙܝ ܠܘܣܘܕܢ ܗܝ ܦܫܝܛܗ ܙܐ ܬܪܡܐ ܟܠܗ ܗܘܐ ܕܝܠܘܢܗ ܐܝܬ، ܐܘ أردن ܘܬܘܪܟܝܐ. ܣܟܝܪ̈ܐ. ܠܐ، ܠܐ ܬܢܝ ܣܟܝܪ̈ܐ ܣܟܝܪ̈ܐ، ܐܠܗ ܟܘܒܥܐ ܬܥܒܗ ܠܚܡܘܝ ܕܐܝ ܒܝܙܬܐ، ܝܥܢܝ ܟܠܘܙܡ ܣܝܡܝ طلبية، ܟܠܘܙܡ ܟܘܦܝܠܗ، ܟܠܘܙܡ ܡܝܕܘܢܐ ܓܠܒܐ. ܦܐ ܐܘܢܗ ܥܠ ܕܟܬ ܘܝܢܗ ܡܠܝܙܗ، ܐܒܥܢܗ ܕܠܘܚܩܢܗ ܡܩܡ ܘܨܘܡܗ ܠܐܪܟܐ، ܠܘ ܩܕܪܢܗ ܕܠܘܚܩܢܗ ܡܩܡ ܘܨܘܡܗ. ܐܘܢܗ ܡܢܩܝ ܠܝ ܐܘ ܕܪܒܘ ܟܪܝܘ إنه ܐܘ ܣܘܕܢ ܝܘ، ܝܥܢܝ إنه رأسا ܓܙܝܢܗ. ܠܘ ܟܢܛܪܢܗ ܗܠ ܡܕܢܗ ܒܝܙܐ ܠܘ أردن ܘܒܬܪ ܟܐ ܡܬܚܡܢܗ ܙܒܢܗ. ܩܝܡ ܡܢܩܝ ܠܝ ܐܘ ܣܘܕܢ، ܐܠܗ ܗܘܝ ܗܘܟܐ. ܐܒܘܢܐ، ܟܝܒܢ ܕܡܝܢܐ ܗܘܝ ܠܘܟ ܝܪܚܗ ܒܘܣܘܝܕ. نعم. ܦܐ ܟܝܒܝ ܡܫܝܠܘܢܗ ܡܢ ܐܘ ܙܗܪܝܕܘܟ ܡܘ ܣܘܝܕ، ܘܠܐ ܟܕܥܝܢܐ إذا ܗܬܐ أول ܢܩܐ ܐܬܬ ܐܠܗ ܠܘܣܘܝܕ أو ܠأوروبا بشكل عام، أو ܟܝܬ ܓܠܒ، أو ܟܝܬ ܒܪܝ ܒܢܩܐ ܕܐܬܬ ܠܐܪܟܐ؟ ܠܐ، ܗܬܐ ܢܩܠܐ ܩܡܝܬܗ ܕܐܬܝܢܗ ܐܝܒܐ ܠܐܘܪܝܦܝ ܘܐܬܝܢܗ ܠܐܪܟܐ ܠܘܣܘܝܕ. ܕܫܪܪܗ إذا ܡܫܓܠܢܗ، ܡܫܓܠܢܗ ܥܠ ܣܘܕܪܬܠܝܐ، ܝܥܢܝ، عاصمة السريان، ܠܐ؟ ܐܝ، أكيد، أكيد. ܒܫܪܪܗ، ܝܥܢܝ، ܐܘܢܗ ܟܕ ܟܠ ܚܕ ܣܘܪܝܘܝܐ، ܟܬ ܠܢ ܚܠܡܗ ܕܗܘܐ ܗܘܐ ܡܕܝܢܬܗ ܠܐ ܣܘܪܝܘܝܐ. ܒܣ ܟܚܘܙܝܢܗ ܗܪܟܐ ܒܣܘܕܪܬܠܝܐ إنه ܐܘܡܝܕܢܗ ܗܘܝ ܠܓܘܫܘܡܗ، ܝܥܢܝ، ܘܚܠܡܢܗ ܗܘܝ ܫܪܝܪܘܬܗ، ܗܘܝ حقيقة. غلبة، ما شاء الله، ܦܨܝܚܘܝܘܢ إنه ܟܝܬܣܪܝܘܝܐ غلبة ܗܪܟܐ. ܘܝܘܡܐܘܐ ܕܡܗܠܟܘܢܘ ܚܒܐ ܐܘܪܚܘܬܘ ܟܕ sport. ܚܙܐ ܠܝ ܚܕ ܐܘܣܝܘ ܒܘ ܕܪܒܘ ܡܝ ܩܡܫܠܘܐ. ܦܡܗܠܟܠܢ ܥܡ ܚܕܘܕ̈ܐ، ܟܡܘܝܬܘ ܕܫܘܥܬܘ كاملتو. ܒܝ ܫܘܥܬܬ̈ܐ ܒܠܟܝ، ܝܥܢܝ ܕܡܝܢܐ 10 ܡܣܠܡܐ ܐܥܠܝ ܘܚܙܠܝ ܘܟܠܝܢܘ ܥܡܝܐ ܘܗܢ ܕܟܘܕܥܢܢܘܐ ܘܗܢ ܕܠܐ ܟܘܕܥܢܢܘܐ. ܕܡܝܢܐ ܗܢܝ ܠܝ ܟܘܕܥܢܢܘܐ ܡܝ ܩܡܫܠܘ ܟܘܕܥܢܢܘܐ ܘܠܝ ܠܐ ܟܘܕܥܢܢܘܐ ܣܬܐ، ܡܢܐ ܒܢܝ̈ ܕܝ ܡܪܥܝܬܘ ܕܡܘܪ ܝܥܩܘܒ ܢܨܝܒܝܢܘܝܘ، ܕܫܡܝܥܝܢ ܘܟܝܬ ܟܘܢܘ ܐܬܝ ܚܬܘ ܕܡܫܡܫ ܒܝ ܥܕܬܘ. ܦܡܫܝܠܝ ܠܝ ܗܘܐ إنه ܗܬܐ ܬܘ ܟܘܗܢܘ ܚܬܘ، ܐܘܡܢܘܠܢ ܗܘܐ ܐܝܢ إنه ܐܘܢܘܢܘ. ܦܐܘ ܐܘܣܝܘ ܐܡܪܠܝ: ܐܒܘܢܐ ܝܘ ܡܩܐ ܟܘܕܥܬ ܢܘܫܝ؟ ܐܡܪܠܝ ܐܘ ܡܝܕܢܘ ܟܡܕܠ إنه ܟܝܬ ܢܘܫܝ غلبة ܣܪܝܘܝܐ ܗܪܟܐ ܝܥܢܝ. ܦܐܘ ܡܝܕܢܘ غلبة ܡܦܨܘܚܘܢܘ ܝܘܣܬܐ ܒܫܪܘܪܘ، ܘܐܘ ܡܝܕܐ ܕܛܪܝܠܗ ܐܒܘܢܐ ܓܒܪܝܐܝܠ ܒܪ ܩܫܘ ܡܨܘܪܬܘ ܠܘ ܟܘܗܢܘ ܫܪܝܪܘ، ܗܢܘ ܣܬܐ ܟܘ ܡܛܒܩ ܐܥܠܝ، ܝܥܢܝ، ܐܝܢܩܠܐ ܕܟܘܚܘܙܝܢܘ ܗܪܟܐ ܐܝܩܘܪܘ ܒܢܘܫ̈ܐ ܕܝ ܡܪܥܝܬܘ ܠܘ ܟܘܗܢܘ، ܗܢܘ ܟܘ ܡܚܘܐ إنه ܗܝ ܣܬܐ ܡܝܩܪܘܐ ܘܡܝܩܪܘܝܘ ܗܝܫ، ܘإن شاء الله إنه ܗܝ ܟܕ ܟܡܝ ܒܟܠ ܚܘܒܘ ܘܦܨܝܚܘܬܘ ܡܬܚܕܪܝܢܐ ܥܡ ܚܕܘܕ̈ܐ ܥܠܝ ܬܫܡܫܬܘ ܕܝ ܥܕܬܘ، ܘܡܝܕܢܘ غلبة ܐܘܢܘ ܬܢܝܚܘܝܘܢܘ ܐܠܗ، ܝܥܢܝ، ܐܘ ܐܝܩܘܪܘ ܕܝ ܟܘܗܢܘܬܘ ܕܟܬܝܘ ܗܪܟܐ ܣܬܐ، ܘܐܝ ܗܝܡܢܘܬܘ ܕܐܢ ܢܘܫ̈ܐ ܗܢܝ ܟܡܥܕܪܝ ܐܘ ܟܘܗܢܘ، ܝܥܢܝ ܐܘ ܟܘܗܢܘ ܐܝܢܩܠܐ ܕܗܘܐ ܒܝܢܐ ܒܫܝܪܐ ܬܢܝܚܘܝܘ، ܐܝܢܩܠܐ ܐܘ ܟܘܗܢܘ ܩܘܕܪ ܡܫܡܫ ܒܙܬܪ ܒܣܝܡܘܬܐ ܘܒܙܬܪ ܚܝܨܘܬܘ. ܚܙܐ ܠܝ ܗܪܟܐ ܒܣܕܪܬܠܝܐ ܣܬܐ ܡܝܕܐ غلبة ܫܦܝܪܘ ܗܝ ܐܘ ܚܘܒܘ ܕܘܠܗ ܫܘܢܘ ܣܘܪܝܘܝܘ، ܝܥܢܝ غلبة ܡܢ ܢܘܫ̈ܐ حتى ܕܠܐ ܟܘܕܥܝ ܗܘܐ ܣܘܪܝܘܝܘ، ܒܝ ܩܡܫܠܘ ܣܬܐ ܐܬܢ ܝܠܝܦܝ ܗܪܟܐ، ܗܢܘ ܡܝܕܢܘ غلبة ܡܦܨܘܚܘܢܘ ܟܘܒܐ ܣܒܪܘ ܠܘܠܗ ܫܘܢܘ ܣܘܪܝܘܝܘ، إنه ܟܕ ܡܦܪܣ ܘܟܕ ܦܘܝܫ ܚܝܘ ܒܐܡܝܢ. ܒܠܐ. ܘܚܕ ܟܪܘܚܡ ܐܝ ܘܠܫܢܘ ܣܘܪܝܘܝܘ، ܝܥܢܝ ܟܪܘܚܡ ܐܘ ܣܘܪܝܝܬܘ، خلص ܟܦܘܝܫ إنه ܟܡܘܝܕ ܠܗ ܐܥܡܗ ܠܐܝܟܘ ܕܘܟܬܘ ܕܐܙܠ. ܝܥܢܝ حتى ܐܝܟܘ ܕܘܟܬܘ حتى ܠܝܬ ܐܝܒܗ ܣܘܪܝܘܝܘ، خلص ܡܫܓܘܠ ܝܥܢܝ ܟܡܠܦܝ ܐܢܐ ܥܝܡܬ̈ܐ. ܦܗܢܘ ܐܘ ܛܒܘ ܒܘ ܥܡܝܕܢ ܐܝܟܘ ܟܕܙܢ ܟܛܥܢܝ ܐܘ ܠܫܢܘ ܣܘܪܝܘܝܘ ܐܘ ܚܕܐ ܐܘ ܠܫܢܘ ܣܘܪܝܘܝܘ، طبعا، ܩܢܐ ܕܡܦܪܣ، ܟܠܘܙܡ ܠܗ ܬܪܝ ܡܝܕܘܢ̈ܐ. ܐܘ ܩܡܘܝܘ، ܗܝ ܚܕ ܕܘܕܥ ܐܘ ܠܫܢܘ، ܘܡܝܕܐ ܬܪܝܘܢܘ ܕܗܝ ܠܨܘܝܘܝܘ ܡܘ ܩܡܘܝܘ ܗܝ ܐܘ ܛܢܘܢܘ. ܝܥܢܝ ܐܝܢܩܠܐ ܕܐܘܢܘ ܕܠܐ ܗܘܐ ܠܝ ܛܢܘܢܘ ܕܝܘܠܦܢܘ ܐܘ ܠܫܢܘ ܣܘܪܝܘܝܘ، حتى ܕܘܕܥܢܘ ܠܗ ܟܕ ܛܘܥܢܘ ܠܗ. غلبة ܡܢ ܠܫܢܘ ܐܝܢܩܠܐ ܕܠܐ ܡܫܓܠܢܘ ܐܦ̈ܐ، ܟܕ ܛܘܥܢܘ ܠܗ حتى ܕܗܘܢ ܐܘ ܠܫܢܘ ܐܡܗܘܝܘ ܕܝܕܢ، ܟܕ ܡܛܥܐ. ܦܡܘܩܐ، ܕܡܝܢܐ ܗܪܟܐ ܒܣܘܕܪܬܠܝܐ ܒܫܪܘܪܘ ܚܙܐ ܠܝ إنه ܥܡܘ ܐܝ غالبية ܟܠܗ ܟܘ ܡܫܓܘܠܘ ܒܘ ܠܫܢܘ ܣܘܪܝܘܝܘ، ܐܝ ܥܕܬܘ ܟܠܗ ܐܝ ܨܠܘܬܘ ܒܘ ܠܫܢܘ ܣܘܪܝܘܝܘ، ܗܢܘ ܡܝܕܢܘ ܡܚܦܛܘܢܘ ܘܒܣܝܡܘ. ܐܒܘܢܐ، ܟܘܕܥܝܢܐ ܐܝܢܩܕ ܚܕ ܕܘܬܝ ܠܘ ܣܘܝܕ ܟܡܝܫܚܠܦ، ܝܥܢܝ ܐܠܐ ܟܡܝܫܚܠܦ ܡܝܕܐ ܐܝܒܗ مثلا. ܐܘ روتين ܗܪܟܐ، ܚܝܐ ܐܝ ܕܪܒܘ ܟܡܠܟܝ ܐܢ ܢܘܫ̈ܐ، ܝܥܢܝ ܠܐ ܟܦܘܝܫ ܚܬܡܘ إنه ܚܕ ܟܕܙܐ ܓܒ ܚܪܝܢܘ ܗܘܚܐ زيارة، ܝܥܢܝ ܕܠܘ موعد، ܕܠܘ ܗܘܚܐ. ܡܢ ܡܫܚܠܦ ܗܬ، ܝܥܢܝ ܒܝܘܡܐ ܒܚܝܐ ܝܘܡܘܝܐ ܕܟܬܠܘܟ؟ ܝܥܢܝ ܠܐ ܟܒܥܢܘ ܕܡܘܢܘ ܡܝܕܐ ܡܫܚܠܦ ܐܝܒܘܟ. Normal، ܐܝܕܝܥܘ ܗܪܟܐ ܟܝܬܘ ܩܛܝܢܘܬܘ ܒܘ ܙܒܢܘ. ܝܥܢܝ ܟܕ ܡܠܟ ܟܘ ܡܫܓܘܠܝ ܒܘ تليفون ܥܡ ܚܕܘܕ̈ܐ، ܗܢܘ ܡܝܕܢܘ غلبة ܒܣܝܡܘ، ܝܥܢܝ ܐܝܢܩܠܐ ܕܐܘܢܘ ܕܙܝܢܘ ܓܒ ܚܒܪܘ، ܠܘ ܒܣ ܗܪܟܐ، حتى ܕܡܝܢܐ ܒܘ ܡܕܢܚܘ، ܐܝܢܩܠܐ ܕܙܢܘ ܓܒ ܚܕܘܕ̈ܐ ܡܫܓܘܠܝܢܐ ܥܡ ܚܕܘܕ̈ܐ ܡܝܩܡ ܙܒܢܘ ܕܗܘܐ ܡܛܝܒܘ، ܒܠܟܝ ܠܐ ܗܘܐ ܠܗ ܥܘܕܪܘܢܘ ܕܙܒܢܘ ܕܩܘܕܪ ܕܡܣܬܩܒܠܝ. ܒܫܪܘܪܘ، ܗܪܟܐ، ܝܥܢܝ ܗܘܠܘ ܚܕܟܐ ܟܠ ܡܝܕܐ ܒܣܝܡܘ، ܕܝܠܘܢܘ ܐܝܬܘ ܝܪܚܘ ܩܡܘܝܘ، ܐܗ ܚܒܪܘܢܐ، ܐܗ ܚܝܘܢܐ، ܐܗ ܩܪܝܒܘܢܐ، ܟܠܗ ܟܘܬܢ ܘܟܘܚܘܙܝܢܘܠܢ، ܘܡܘܙܘܓܘ ܒܝܘܡܢܝ ܒܣܝܡܘ ܝܘܣܬܐ، ܐܝܠܘ ܠܐ ܟܘܕܥܝܢܐ ܐܝܢܩܠܐ ܕܗܘܐ ܐܘ ܬܠܓܘ، أكيد ܟܕ ܗܘܐ ܒܣ. إن شاء الله، ܩܕ ܟܡܝ ܘܡܘܙܘܓܘ ܠܐ ܟܡܐܬܪ ܥܠܝ ܢܦܫܘ، ܦܫܢܘ ܐܘܢܘ، ܩܕ ܟܡܝ ܒܝ ܐܝܟܢܘܝܘܬܬܐ، حتى ܥܡ ܫܘܚܠܦܘ ܕܘ ܡܘܙܘܓܘ. ܐܝ ܐܝܟܢܘܝܘܬܬܐ ܒܫܪܘܪܘ ܐܘܢܘ ܟܡܚܣܢܘ ܒܢܝܚܘܬܘ. ܐܝ ܢܝܚܘܬܬܐ ܐܬܝܘ غلبة ܡܝ ܚܘܒܘ ܕܚܕܘܪܝ. ܝܥܢܝ ܗܢܘ ܡܝܕܢܘ غلبة ܣܡܠܗ ܡܥܒܕܘܢܘܬܘ ܐܝܒܝ. ܡܙܠ ܫܓܝܠܘܟ ܥܠܝ إنه ܐܝ ܣܢܝܩܘܬܘ ܡܢ ܗܢܝ ܕܟܚܘܕܪܘܟ، ܦܟܝܒܝ ܡܫܝܠܘܢܘ ܡܢ ܡܚܣܠܘܟ ܐܘ استقبال ܡܝ ܥܝܬܘ، ܡܘ ܥܡܘ ܘܡܘ ܟܢܫܘ ܘܗܕܘ ܡܢ ܕܝ ܥܝܬܘ. ܐܝ ܕܪܒܘ ܡܚܣܠܘܟ ܐܘ استقبال ܐܝܕܘܟ ܡܢܝܗܝ؟ ܒܐܡܝܢ ܐܚܢܐ ܟܡܝܢܐ ܩܕ ܥܒܕܐ ܘܡܚܝܠܐ، إنه ܐܚܢܐ ܠܟܫܘܝܢܐ ܠܬܡܐ ܕܡܘ ܐܝܩܘܪܘ ܕܝ ܒܪܝܬܬܐ، ܐܠܘ ܒܐܡܝܢ ܗܢܝ ܠܝ ܟܬܢܐ ܚܝܕܘܪܝܢܐ، ܗܢܝ ܟܘܪܚܡܝ ܕܡܚܘܢ ܐܘ ܡܝܕܢܘ، ܐܚܢܐ ܩܕ ܡܫܝܚܘܝܐ ܠܟܠܘܙܡ ܪܗܛܝܢܐ ܠܘ ܡܝܕܢܘ ܣܬܝ، لأنه ܐܚܢܐ دائمًا ܟܘܪܗܛܝܢܐ ܠܘ ܡܝܕܐ ܠܝ ܟܬܝܘ ܠܠܥܠ، ܠܛܘܒܐ ܠܝ ܟܬܢܐ ܠܠܥܠ، ܠܝ ܒܣܝܡܘܬܘ ܠܝ ܟܬܝܘ ܠܠܥܠ. ܐܠܘ ܐܝܢܩܠܐ ܕܐܢܘܫܐ ܚܪ̈ܢܐ ܗܢܝ ܕܡܚܘܢ ܐܘ ܡܝܕܢܘ، ܟܘܡܢܘ ܐܝܢܩܠܐ ܝܘ ܟܠܝܘܢܘ ܪܘܚܘܢܘܝܘ ܠܝܬܡܢܐ. ܐܘܢܘ ܒܫܪܘܪ ܡܚܘܠܐ ܠܝ ܐܢܘܫܐ ܠܝ ܟܬܢܐ ܚܝܕܘܪܝ، ܡܚܘܠܐ ܠܝ ܐܘ ܡܝܕܢܘ، ܡܚܘܠܐ ܠܝ ܚܘܒܘ ܓܠܒܐ، ܐܝܢܩܠܐ ܕܟܬܘܝܢ ܐܘ ܒܝܬ ܛܘܣܘ، ܚܘܐ ܕܐܬܢ ܩܡܘܬܝ، ܡܚܣܠܝ ܒܚܘܒܘ، ܐܝܢܩܠܐ ܕܐܙܢܘ ܠܘ ܒܝܬܘ ܡܚܣܠܝ ܒܚܘܒܘ، ܐܬܝܢܐ طبعًا ܒܩܡܝܬܘ ܡܘ ܒܝܬ ܛܘܣܘ، ܡܝܕܐ ܫܦܝܪܘ ܓܠܒܐ ܐܬܝܢܘ direct ܠܝ ܥܝܬܘ، ܠܝ ܟܬܝܘ ܗܝܐ ܐܘ ܒܝܬܘ ܩܡܘܝܘ ܠܝ ܟܬܘܐ ܐܝܕܝ، ܗܢܘ ܣܬܝ ܒܣܝܡܘ ܗܘܐ، ܡܫܪܐ ܠܢ ܒܨܠܘܬܘ، ܡܫܪܐ ܠܝ ܐܘܟܐ ܡܠܬܘ ܒܣܡܬܘ ܥܡ ܐܚܘܢܝ ܘܒܒܝ، ܘܪܚܡܝ ܠܝ ܐܒܘܢܐ ܓܒܪܝܐܝܠ، ܘܙܒܛ ܠܢ ܐܝܕܐ ܕܚܕܘܕܐ ܐܘܟܐ ܒܥܝܬܘ، ܘܡܝܕܢܘ ܓܠܒܐ ܐܘܟܐ ܒܣܝܡܘ ܗܘܐ ܘܡܥܒܕܘܢܘ ܗܘܐ ܐܝܒܝ. ܘܗܕܘ ܡܝܕܝ ܗܝ ܣܬܝ ܒܫܪܘܪܘ، ܝܥܢܝ ܠܘ ܡܪܓܫ ܠܝ ܕܠܟܘ ܕܥܢܘܠܢ، ܟܠܗ ܢܦܝܩܝ ܩܕ ܟܡܝ ܩܪܝܒܘܢܐ، إن كان ܒܩܡܫܠܘ، إن كان ܒܛܘܪܘ، ܟܠܝܢܐ ܕܥܝܪܝܢܐ ܠܫܪܫܘ، ܝܥܢܝ ܟܘܚܘܙܝܢܘ إنه ܟܠܗ ܗܘܢ ܩܕ ܩܪܝܒܘܢܐ. وطبعًا ܐܝܢܩܠܐ ܕܡܩܪܒܐ ܠܝ ܚܘܒܬܐ ܣܬܝ، ܗܘܢ ܩܪܝܒܘܢܐ ܙܬܪ ܡܝ ܩܪܝܒܘܬܘ ܕܘ ܦܓܪܘ ܕܘ ܒܨܪܘ. ܒܠܐ. ܐܒܘܢܐ، ܟܡܢܘ ܡܫܝܠܠܘܟ إنه ܐܝ ܕܪܒܘ ܟܡܩܕܬ ܐܘ ܝܘܡܘ ܗܪܟܐ مثلًا، ܡܟܣܝܡܬ ܡܨܦܪܝܬܘ ܠܥܨܪܝܐ؟ نعم، ܥܒܕܘ، ܒܘ ܙܒܢܢܘ طبعًا، غير ܙܒܢܘ ܕكورونا ܐܫܡܘ ܟܝܬܘ، ܕܡܝܢܐ ܐܨܠܘܬܘ ܕܥܨܪܝܐ ܠܬܢܐ ܩܝܘܡܐ ܒܘ ܣܒܒ ܕܝ كورونا، ܐܠܘ ܒܘܬܪܟܐ إن شاء الله ܟܬܘܐ ܨܠܘܬܘ ܕܥܨܪܝܐ. ܟܠ ܝܘܡܘ ܟܙܝܢܘ ܠܝ ܥܝܬܘ ܨܦܪܝܬܘ ܒܫܥܬܘ ܕ11، ܟܘܦܫܢܘ ܡܝܕܐ 3 ܫܘܥ̈ܐ. طبعًا ܟܘܒܝܢܘ ܒܘ ܡܟܬܒܘ ܥܡ ܐܒܘܢܐ ܓܒܪܝܐܝܠ، ܘܕܝ ܣܢܩܠܘܬ ܟܘܙܝܢܘ ܓܒܝ ܡܥܠܝܘܬܘ سيدنا ܟܘܡܕܢܘ ܐܝ ܒܘܪܟܬܝܕܐ، ܟܘܝܘܬܘܢܘ ܢܩܠܘܬ ܒܘ ܡܟܬܒܝܕܐ ܣܬܝ، ܟܝܬ ܗܕܘ ܡܝܕܝ ܗܝ ܟܘܬܢ ܢܩܠܘܬ ܟܝܬ ܗܘܝܢܐ ܣܬܝ ܥܡ ܚܕܘܕܐ. ܐܚܢܐ ܝܘܡܐ ܕܥܪܘܒܬܘ ܘܝܘܡܐ ܕܫܒܬܘ، ܝܘܡܐ ܕܚܘܫܒܘ ܟܦܠܢ ܕܡܝܢܐ إنه ܗܢܝ ܡܨܦܪܝܬܘ ܗܘܠ ܒܠܠܝܘ، ܗܢܝ ܠܝ ܬܫܡܫܬܘ ܕܝܥܝܬܘܢܐ، ܕܝܠܘܢܘ ܐܝܬ ܗܪܟܐ ܒܡܪܥܝܬܬܐ، لأنه ܟܢܘܦܩܠܢ ܡܝܕܐ ܬܠܘܬܘ ܟܠܝܠܐ ܘܬܪܝ ܥܡܘܕܐ ܒܝܘܡܘ ܚܕ. ܦܐ ܐܘ ܡܝܕܢܘ ܐܝܢܩܠܐ ܕܡܝܢܐ ܚܡܫܘ ܬܫܡܫܘܬܘ ܐܘ ܐܫܬܘ ܬܫܡܫܘܬܘ ܒܝܘܡܘ ܚܕ، معناته ܐܘ ܝܘܡܢܘ ܡܨܦܪܝܬܘ ܠܥܨܪܝܐ ܟܬܘܐ ܒܥܝܬܘ. وطبعًا ܐܚܢܐ ܠܬܠܢ ܠܟܘܥܕܙܝܢܐ ܡܐ ܬܫܡܫܘܬܘ، لأنه ܐܬ ܬܫܡܫܘܬܘ ܦܨܝܚܘܬܘ ܐܝܢܩܠܐ ܕܡܥܡܕܝܢܐ. ܒܪܟܐ. ܚܘܙܝܢܐ ܚܕ ܦܨܝܚܘ ܒܘ ܐܒܪܝܕܐ ܐܚܢܐ ܣܬܝ ܟܡܦܨܘܚܝܢܐ. ܐܝܢܩܠܐ ܕܟܡܟܠܠܝܢܐ ܟܚܘܙܝܢܐ ܕܗܘܝ ܒܝܬܘ ܚܕܬܘ ܠܝ ܥܝܬܘ ܣܘܪܝܝܬܘ، ܐܝܢܩܠܐ ܣܬܝ ܟܘܡܦܨܘܚܝܢܐ، ܦܐ ܟܘܛܘܥܝܢܐ ܐܘ ܬܥܒܘ ܒܘ ܡܝܕܢܘ. وطبعًا ܩܘܪܒܐ ܐܠܗܘ ܝܘ، ܗܢܘ ܟܠ ܝܘܡܐ ܕܚܘܫܒܘ ܝܘ، ܘܐܝܘ ܡܝܕܥܐ ܕܣܬܝ ܕܡܝܢܐ ܩܕ ܥܘܕܟܝ ܒܘܥܕܘ ܕܘ ܕܡܛܠܐ، ܣܡܠܢ ܗܘܐ ܐܘ ܩܘܪܒܐ ܐܠܗܘ ܝܘܡܐ ܕܚܡܫܘ. ܐܗܐ ܩܘܪܒܐ ܐܠܗܘ إن شاء الله ܟܡܕܘܡܢܘ ܥܠܝܗ ܐܘܢܘ ܐܒܘܢܐ. ܘܟܝܬ ܡܝܕܘܢ̈ܐ ܚܪ̈ܢܐ ܣܬܝ إن شاء الله ܠܝ ܥܠܝܡܘܬܘ، ܥܘܕܟܝ ܡܬܐܘܐ ܠܝ ܥܡܝܗ ܥܠ ܬܠܘܬܘ ܬܘܪܓܘܡܐ، وإن شاء الله ܒܘܬܪܟܐ ܟܬܘܐ ܬܘܪܓܘܡܐ ܚܪ̈ܢܐ ܟܬܘܐ ܦܘܠܚܘܢܘ ܥܡܝ ܥܠܝܡܘܬܘ. وإن شاء الله ܐܘܟܐ ܟܡܕܘܡܬܘ. إن شاء الله ܐܒܘܢܐ. ܬܘܕܝ ܐܒܘܢܐ، ܦܫܬ ܥܡܝܢܐ، ܡܠܬܘ ܚܪܝܬܘ ܟܒܥܬ ܕܡܬ ܠܢܘܫ̈ܐ؟ ܒܫܪܘܪܘ، ܡܪܟܐ ܟܘܒܥܢܘ ܕܘܡܪܢܘ ܬܘܕܝ ܠܟܠ ܡܢ ܕܗܘܝ ܠܗ ܠܒܬܘ ܥܡܝ، ܬܘܕܝ ܠܝ ܩܕܝܫܘܬܘ ܕܡܘܪܢ ܦܛܪܝܪܟܘ، ܬܘܕܝ ܠܝ ܡܥܠܝܘܬܘ ܕسيدنا ܡܘܪ ܝܘܠܝܘܣ ܥܒܕ الأحد ܫܒܘ، ܬܘܕܝ ܠܝ ܡܥܠܝܘܬܘ ܕܐܒܘܢ ܡܘܪ ܡܘܪܝܣ ܥܡܣܝܚ. ܬܘܕܝ ܠܗܕܘ ܡܝܕܝ ܗܝ، ܬܘܕܝ ܠܐܒܘܢܐ ܓܒܪܝܐܝܠ ܒܪܩܫܘ، ܬܘܕܝ ܠܟܠܗ ܐܢܘܫ̈ܐ ܕܡܫܬܘܬܦܐ ܒܘ ܡܬܝܝܕܝ، ܬܘܕܝ ܠܟܠܗ ܐܢܘܫ̈ܐ ܕܐܬܢ ܠܘ ܩܘܒܘܠܝܕܝ ܒܘ ܒܝܬ ܛܘܣܘ، ܬܘܕܝ ܠܟܠ ܡܢ ܕܒܡܣܝܥܘܬܘ ܦܠܚ ܠܗ ܒܘ ܥܘܕܪ̈ܘܢܝ ܕܝܝ، ܐܢ ܟܐܢ ܡܘܛܘܝܘ ܒܘ ܕܘ ܒܝܬܘ، ܐܢ ܟܐܢ ܡܘܓܒܘ ܕܘܪܩܐ، ܐܢ ܟܐܢ ܡܝܢܐ ܓܒܘ ܕܗܘܐ، ܟܘܡܠܘ ܠܢ ܬܘܕܝ ܘܒܫܪܘܪܘ، ܝܥܢܝ، ܐܘ ܢܘܥ ܕܟܐ ܠܒܝ ܡܠܝܘܝܘ ܒܚܘܒܘ ܐܠܗ ܠܟܠܗ، ܡܠܝܘܝܘ ܒܐܘܟܐ ܪܓܫܘ ܕܝ ܬܫܡܫܬܘ، ܦܐ ܡܚܬ ܠܝ ܐܘ ܕܟܐ ܐܘܟܐ ܩܡܘܬܝ، ܢܝܫܘ، ܐܢ ܫܐ ܐܠܗ ܟܕ ܡܪ ܠܗ ܦܘܠܘܣ ܫܠܝܚܘ، ܡܪ ܠܗ ܟܪܙ ܒܘ ܚܒܪܘ ܒܟܠ ܙܒܢܘ ܕܟܬܝܘ مناسب ܘܕܠܬܝܘ مناسب، ܐܘܢܘ ܐܘܟܐ ܐܢ ܫܐ ܐܠܗ ܟܡܚܬܢܘ ܡܝܕܢܘ، ܡܚܬܢܘ ܒܘܠܝܣܬܐ ܐܝ ܬܫܡܫܬܘ ܕܝ ܡܪܝܬܬܐ ܒܟܠ ܫܪܝܪܘܬܘ، ܘܐܝ ܬܫܡܫܬܘ ܕܝ ܥܠܝܡܘܬܘ ܘܠܘ ܩܛܘܥܝܢܘ ܣܬܐ ܐܢ ܫܐ ܐܠܗ ܒܘ ܚܝܠܘ ܕܐܠܗ ܘܠܫܘܢܘ ܣܘܪܝܘܝܘ. ܡܪܟܐ ܟܬܢܐ ܓܠܒܐ ܗܪܟܐ ܠܬܝܡܐ ܒܣܘܕܪܬܐ ܠܝ ܐܢ ܫܐ ܐܠܗ ܓܕ ܬܘܐ ܦܘܠܚܘܢܐ ܫܦܝܪܐ ܠܘ ܠܫܘܢܘ ܣܘܪܝܘܝܘ. ܐܢ ܫܐ ܐܠܗ. ܬܘܕܝ ܓܠܒܐ ܐܒܘܢܐ ܐܠܘܟ، ܬܘܕܝ ܓܠܒܐ ܡܦܪܓܘܢ̈ܐ ܡܝܩܪ̈ܐ، ܐܕܥܝܢܐ ܟܠ ܡܕܝ ܥܠ ܐܒܘܢܐ ܩܫܘ ܡܠܟܐ، ܫܠܘܡܐ ܠܬܚܪܙܬܘ ܚܪܝܬܘ.